ຂໍນອບນ້ອມແດ່ພະຜູ້ມີພະພາກອະລະຫັນຕະສຳມາສຳພຸດທະເຈົ້າ. ຂໍນອບນ້ອມແດ່ພະທຳອັນເປັນຄຳສັ່ງສອນທີ່ພະຜູ້ມີພະພາກຊົງຕລັດໄວ້ດີແລ້ວ. ຂໍນ້ອມໄວ້ແດ່ພະສົງຜູ້ປະຕິບັດດີປະຕິບັດຊອບຕາມພະທຳວິໄນຂອງພະສາສະດາ. ຂໍກາບຄາລະວະພະເດດພະຄຸນພະອາຈານສົມພິດ ແລະ ກໍສະແດງຄວາມເຄົາລົບນັບຖືພະສົງເພື່ອນສະຫະທຳມິກ. ຈະເລີນສຸກຈະເລີນພອນ ຍັງເຫຼົ່າສາມະເນນ ຕະຫຼອດຮອດອອກຕົນຍາດໂຍມທັງຫຼາຍ. ຕໍ່ໄປກໍຕັ້ງໃຈຟັງທຳກັນດ້ວຍຄວາມເຄົາລົບ. ບໍ່ນົບກໍໄດ້ເນາະ. ມື້ນີ້ຍາທ່ານກໍຖືໂອກາດຍາດເວລາມາຮ່ວມບຸນປະຕິບັດທຳ ຫຼືວ່າມາສະແດງທຳໃນໂອກາດທີ່ທາງວັດຈັນທະລັງ ວັງຊ້າງ ແມ່ນໄດ໋ເນາະ. ເພິ່ນເປີດໃຫ້ມີງານປະຕິບັດທຳຂຶ້ນ. ຍາທ່ານກະເກືອບລືມ ໄຄຢູ່ເນາະ ເກືອບລືມ. ຄັນແມ່ນເກືອບບໍ່ລືມນັ້ນແລ້ວ ອັນນີ້ເກືອບລືມ ກໍເລີຍຄິດໄດ້ມື້ວານນີ້ ຄິດ ໂອ້ ຊັ້ນ ແລ້ວຫາມື້ເບິ່ງ ຈະໂທຫາທຳອິດບໍ່ໄດ້ ເພິ່ນໄປປະຄອງແລ້ວ ມັນລັອກອີ່ຫຍັງແຫຼະ. ແຕ່ກະເລີຍໂທຜ່ານຍາ ໂທນຳຍາອັນສົມນຶກມາແດ່ວ່າ ໄປບອກເພິ່ນໃຫ້ເດີ ດຽວຕິດຕໍ່ໃຫ້ເພິ່ນແດ່ ຂ້ອຍໂທບໍ່ໄດ້ ໂອ້ຍ ສັນຍານບໍ່ ອັນນີ້ກໍເລີຍໄດ້. ເພາະວ່າມື້ນີ້ກະມາແຕ່ຕອນເຊົ້ານີ້ກະມາແຕ່ພຸ້ນ ມາແຕ່ບ້ານໂພນງາມ ເມືອງຊົນບູລີ ໄປເທດຢູ່ພຸ້ນ ມື້ຄືນນີ້ກໍຈົນເອົາທ່ຽງຄືນ ໄປນອນພຸ້ນ ຕັກບາດແລ້ວກໍມາພັກຜ່ອນໜ້ອຍໜຶ່ງ ກໍບ່າຍ 3-4 ໂມງກໍມານີ້ ຫັ້ນນະ. ຍາທ່ານຢາກໄປກັບລົມກັບຝົນ ໄປທ່າຫຼວງກໍຮ້ອນຢູ່ ຫວ່າງອາທິດກ່ອນ ໄປຮອດລົມຫຶ່ມ ໜາວ ຕຸ້ມຜ້າຫົ່ມ ອາດຕະມາກໍຕຸ້ມຜ້າຫົ່ມເທດ ຄູບາຍາ ແມ່ອອກ ໄອ້ຈົວກໍຕຸ້ມຜ້າຫົ່ມຟັງ ລົມແຮງ ແຕ່ມື້ລົມໆ ຫັ້ນແຫຼະ ໄປ ປີກາຍນີ້ກໍໄປໜອງກຸງ ໄປເຂົ້າບໍລິວາດ ຈົນເຂົ້າຫ່ຽວ ກ້າຫ່ຽວ ໄປຮອດມື້ທຳອິດ ເທິງຝົນເທິງລົມ ຟ້າຮ້ອງຟ້າແຕກ ຂໍບໍລິວາດແຂ່ງ ອັນນັ້ນນະ ຝົນລິນຢູ່ໃນສິມ ຝົນເອື້ອນຈັກໜ່ອຍກໍໄດ້ ຍັງຂໍໄດ້ ຢູ່ຫັ້ນກໍຝົນຕົກບ່າມື້ສະຫຼັບກັນ ຈົນນ້ຳໄດ້ເຄິ່ງໜອງ ຈົນປາຂອນ ໄປຢູ່ ແມ່ອອກເພິ່ນເວົ້າຫຍອກ ແມ່ອອກ ໂອ້ຍ ມັນຍາທ່ານມານີ້ ຝົນດຸໆແດ່ ເພິ່ນວ່າ ຝົນມັນແລ້ງຕອນ ມັນກໍບັງເອີນ ບໍ່ແມ່ນດອກ ບໍ່ແມ່ນມີລິດມີເດດ ເປັນຈັ່ງໃດ ມັນບັງເອີນ ບັງເອີນ ນີ້ບັງເອີນ ມື້ນີ້ມາ ເອົາເວັນນີ້ເປີດພັດລົມມາ ພັດໜາວຈ່ອຍໆ ເອົ້າ ເອົາອີກແລ້ວ. ເອົາ ກໍດີຄືກັນ. ເຈົ້ານ້ອຍບໍ່ໜາວບໍ່ລູກເນນ? ໜາວກໍເອົາເຟືອງຕຸ້ມນະ ໜາວກໍເອົາຜ້າຫົ່ມມາຕຸ້ມນະ. ຍາທ່ານກໍບໍ່ໄດ້ຕຽມມາ ບໍ່ຄິດວ່າມັນຊິໜາວນະ ແລ້ວເອົາຕຸ້ມສັງຄາເອົານະ. ເອົາ ເປັນການເສຍເວລາ ເວລາມັນກໍຊິລ່ວງໄປເລື້ອຍໆ. ຍາທ່ານກໍຊິເອົາທຳມະອັນເປັນຫຼັກທຳຄຳສອນຂອງພະສຳມາສຳພຸດທະເຈົ້າມາຊີ້ແຈງສະແດງສູ່ຟັງ ຢູ່ໃນພະສູດໜຶ່ງ ໃນໂອກັດຕະສັງຍຸດນະ ວ່າດ້ວຍຈັກຂຸສູດ. ທຳມະກະອາດຊິເລິກເຊິ່ງແດ່ ກະຟັງເພື່ອໃຫ້ເກີດຄວາມເຂົ້າໃຈ ເພາະວ່າມັນມີຂັ້ນຕົ້ນ ແລ້ວກະຂັ້ນກາງ ຫຼືວ່າຂັ້ນສູງ. ວ່າຊັ້ນ ເຮົາກໍຟັງເພື່ອສຶກສາທຳມະ ຊິໄດ້ມາປະຕິບັດໃຫ້ມັນຍິ່ງໆຂຶ້ນໄປ ສຶກສາໃຫ້ຮູ້ຍິ່ງຂຶ້ນໄປ ແລ້ວປະຕິບັດໃຫ້ຍິ່ງຂຶ້ນ. ບໍ່ແມ່ນວ່າເອົາແຕ່ຂັ້ນຕົ້ນໆ ຫຼືຂັ້ນທຳຂອງຜູ້ຄອງເຮືອນ. ແຕ່ພໍເປົ້າໝາຍສູງສຸດໃນຄຳສອນຂອງພະສາສະດາ ກໍເພື່ອສະແຫວງຫາຄວາມພົ້ນທຸກ ເພື່ອໃຫ້ທຳໃຫ້ແຈ້ງເຊິ່ງພະນິບພານ. ນັ້ນຄືເປົ້າໝາຍສູງສຸດເນາະ ບໍ່ແມ່ນພຽງແຕ່ວ່າ ປະຕິບັດພໍໄດ້ຢູ່ໄດ້ກິນໄປທຳມະດາ ພໍໄດ້ມີແຕ່ຄວາມສຸກໃນມະນຸດໃນສະຫວັນ ມັນກໍບໍ່ພົ້ນໄປຈາກວັດຕະສົງສານ. ຈັ່ງຊັ້ນເຮົາກໍຕ້ອງສຶກສາໃຫ້ສູງຍິ່ງຂຶ້ນໄປແດ່ນະ ເພາະມັນມີຢູ່. ກໍຕ້ອງຮູ້ ຕ້ອງຮຽນ ເໝືອນເຮົາຮຽນ ເໝືອນເຮົາຮຽນທາງໂລກຫັ້ນແຫຼະ ກໍມີຮຽນຕັ້ງແຕ່ອະນຸບານ ມີປະຖົມ ມີມັດທະຍົມ ມີປະລິນຍາຕີ ໂທ ເອກ ໃນນັ້ນ. ບໍ່ແມ່ນວ່າ ໂອ້ຍ ຈົບປະຖົມແລ້ວຢ່າແຫຼະ ມັນກໍບໍ່ມີແຫຼະ ບໍ່ໄດ້ແຫຼະ ອັນສູງກວ່ານະ. ສິ່ງທີ່ສູງກວ່າມີຢູ່ ທຳກໍຄືກັນ. ຈັກຂຸສູດ ວ່າດ້ວຍຈັກຂຸ ເລື່ອງເກີດຂຶ້ນທີ່ເມືອງສາວັດຖີ. ພະຜູ້ມີພະພາກຕັດວ່າ ພິກຂຸທັງຫຼາຍ ຈັກຂຸ ຕາ ຮູ້ຕິ ຈັກຂຸເນາະ ຕາ ຕາບໍ່ທ່ຽງ ມີຄວາມປ່ຽນແປງເປັນຢ່າງອື່ນ, ຫູບໍ່ທ່ຽງ ມີຄວາມປ່ຽນແປງເປັນຢ່າງອື່ນ, ມີພາວະໂດຍອາການອື່ນ, ຄະນະຄືດັງ ບໍ່ທ່ຽງ ມີຄວາມປ່ຽນແປງ ມີພາວະໂດຍອາການອື່ນ, ລີ້ນບໍ່ທ່ຽງ ມີຄວາມປ່ຽນແປງ ມີພາວະໂດຍອາການອື່ນ, ກາຍບໍ່ທ່ຽງ ມີຄວາມປ່ຽນແປງ ມີພາວະໂດຍອາການອື່ນ, ມະໂນຄືໃຈ ບໍ່ທ່ຽງ ມີຄວາມປ່ຽນແປງ ມີພາວະໂດຍອາການອື່ນ. ພິກຂຸທັງຫຼາຍ ຜູ້ໃດສັດທາເຊື່ອໝັ້ນເຫຼົ່ານີ້ຢ່າງນີ້ ຜູ້ນີ້ເຮົາຮຽກວ່າສັດທານຸສາລີ. ຄືເຊື່ອ ເອີ້ນວ່າມີສັດທານຳໜ້າ ຫຼືວ່າເຊື່ອແລ່ນໄປຕາມສັດທາ ແລ່ນໄປຕາມຄວາມເຊື່ອ ເອີ້ນວ່າສັດທານຸສາລີ. ປະເພດທີໜຶ່ງນີ້ໝາຍຄວາມວ່າບໍ່ຕ້ອງໄປໃຊ້ປັນຍາຫຼາຍ, ໄດ້ຍິນໄດ້ຟັງພະພຸດທະເຈົ້າສອນວ່າ ຕາບໍ່ທ່ຽງ ມີອັນປ່ຽນແປງເປັນຢ່າງອື່ນເປັນທຳມະດານະ ກະເຊື່ອໂລດນະ. ຕາ ຫູ ດັງ ລີ້ນ ກາຍ ໃຈ ບໍ່ທ່ຽງ ມີອັນປ່ຽນແປງເປັນພາວະຢ່າງອື່ນເປັນທຳມະດາ. ໄດ້ຍິນເພິ່ນສອນວ່າມັນບໍ່ທ່ຽງ ກໍເຊື່ອວ່າມັນບໍ່ທ່ຽງຕາມນະ ບໍ່ຕ້ອງໃຊ້ປັນຍາພິຈາລະນາຫຍັງຫຼາຍ. ທ່ຽງບໍ່ຕາແມ່ອອກ? ລອງຄິດເບິ່ງດູ ບໍ່ທ່ຽງ. ແຕ່ດຽວນີ້ມັນກໍຍັງບໍ່ທ່ຽງນະ ຫຼັບ ມືນ ຫຼັບ ມືນຢູ່ ມັນຊິທ່ຽງຈັ່ງໃດເນາະ? ນັ້ນແຫຼະ ຫຼຽວພຸ້ນເລືອດພຸ້ນເລືອດພີ້ ຫຼຽວຂຶ້ນຫຼຽວລົງ ບໍ່ທ່ຽງນະ. ແລ້ວຄັນໃຊ້ການນານໄປ ມັນກໍ ລາງເທື່ອກໍເຈັບ ລາງເທື່ອກໍຟາງ ເອົາຄັກໆກໍຈົນບອດກໍມີ ມົວນະ. ນີ້ໂຍມແມ່ເພິ່ນຫວ່າງສອງສາມສີ່ມື້ມານີ້ ກໍໄປປ່ຽນແກ້ວຕານະ ໃຄຢູ່ມີເລນປ່ຽນ ບໍ່ເຫັນຮຸ່ງ ນັ້ນ ບໍ່ເຫັນອີ່ຫຼີນະ. ແຕ່ໃຄມັນມີເລນມັນປ່ຽນ ນັ້ນ ອັນນີ້ກໍມັນມີ ດຽວນີ້ມັນມີ 3 ລ້ານ 5 ອັນໃດ 3 ລ້ານ 6 4 ລ້ານ 6 ດຽວນີ້ມັນມີສອງລາຄາ ນັ້ນ. ນີ້ມັນບໍ່ມີ ນີ້ໃຫ້ເຫັນຕາມຄວາມເປັນຈິງ ເຊື່ອຕາມສັດທາ ແລ່ນໄປຕາມສັດທາ ຄືດັ່ງກ່າວມານັ້ນ. ເພິ່ນວ່າ ຜູ້ໃດມີສັດທາເຊື່ອໝັ້ນເຫຼົ່ານີ້ຢ່າງນີ້ ຜູ້ນັ້ນເຮົາຮຽກວ່າສັດທານຸສາລີ. ກ້າວລົງສູ່ອະລິຍະມັກ, ຢ່າງລົງສູ່ພູມຂອງສັດຕະບຸລຸດ, ຜ່ານພູມຂອງປຸຖຸຊົນໄດ້ແລ້ວ. ບໍ່ຄວນທຳກຳທີ່ທຳໄປໃຫ້ແລ້ວໄປເກີດໃນນະລົກ, ກຳເນີດສັດເດຍລະສານ ຫຼື ພູມແຫ່ງເຜດ. ບໍ່ສົມຄວນຕາຍ ຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ທໍ່ນີ້ກະເປັນພູມແຫ່ງໂສດາປັດຕິມັກໄດ້ເດ້. ຂໍໃຫ້ເຫັນຕາມຄວາມເປັນຈິງວ່າ ຕາບໍ່ທ່ຽງ, ມີຄວາມປ່ຽນແປງໄປ, ມີພາວະເປັນຢ່າງອື່ນ. ຫູກໍຄືກັນ, ຫູ, ຕາ, ຫູ, ດັງ, ລີ້ນ, ກາຍ, ໃຈ ວ່າເປັນຂອງບໍ່ທ່ຽງ, ມີຄວາມປ່ຽນແປງເປັນພາວະຢ່າງອື່ນ. ຕ້ອງເຫັນແຈ້ງຢູ່ຢ່າງນີ້ຕະຫຼອດເວລາ. ນີ້ເປັນໂສດາປັດຕິມັກ. ເພິ່ນວ່າເປັນພູມຂອງສັດຕະບຸລຸດ, ເປັນຜູ້ທ່ຽງແທ້ຈະຕັດສະຮູ້ ຫຼືວ່າບັນລຸສຳໂພທິໃນເບື້ອງໜ້ານະ ແລະກໍຈະບໍ່ຕາຍກ່ອນຈະໄດ້ບັນລຸໂສດາປັດຕິຜົນ. ເພິ່ນວ່າພວກຄົນເຫຼົ່ານີ້ກຳເນີດໃນຄວາມເປັນສັດນະລົກ, ສັດເດຍລະສານ, ເປດ ຖືວ່າສິ້ນແລ້ວ, ບໍ່ໄດ້ໄປເກີດໃນພູມເຫຼົ່ານີ້ອີກແລ້ວ. ພິກຂຸທັງຫຼາຍ, ທຳເຫຼົ່ານີ້ຂອງຜູ້ໃດຈັກຮູ້ແຈ້ງໂດຍຍິ່ງດ້ວຍປັນຍາຢ່າງນີ້, ຜູ້ນີ້ເຮົາຮຽກວ່າທຳມານຸສາລີ. ຄັນຜູ້ໃດມາເພັ່ງພິຈາລະນາບາດນີ້ ໃຫ້ເຫັນຕາມຄວາມເປັນຈິງໂດຍລະອຽດ ວ່າມັນບໍ່ທ່ຽງຢ່າງໃດ, ຕາບໍ່ທ່ຽງຢ່າງໃດ, ພິຈາລະນາເປັນໂຍນິໂສມະນະສິການໂດຍລະອຽດ, ໂດຍການໃຊ້ປັນຍາພິຈາລະນາ, ເຫັນແຈ້ງໂດຍປັນຍາ, ເພິ່ນເອີ້ນວ່າທຳມານຸສາລີ. ອັນນີ້ຄືການກ້າວລົງສູ່ອະລິຍະມັກ, ຫຼັ່ງລົງສູ່ພູມຂອງສັດຕະບຸລຸດ, ຜ່ານພູມຂອງປຸຖຸຊົນໄດ້ແລ້ວ. ບໍ່ຄວນທຳກຳທີ່ທຳແລ້ວໄປເກີດໃນນະລົກ. ເຂົາຊິບໍ່ທຳກຳອັນໄປເກີດໃນອະບາຍອີກ, ເຊັ່ນ ລ່ວງສິນຫ້າ ຈັ່ງຊີ້ນະ ຫຼື ທຳອະນັນຕະລິຍະກຳເນາະ. ແລະ ໃນກຳເນີດສັດເດຍລະສານ ຫຼື ພູມແຫ່ງເຜດ, ບໍ່ສົມຄວນຕາຍຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ໝາຍຄວາມວ່າຈະຕ້ອງໄດ້ບັນລຸໂສດາປັດຕິຜົນຢ່າງແນ່ນອນ. ນີ້ນະ, ນີ້ຟັງຄັກໆເດ້. ພິກຂຸທັງຫຼາຍ, ຜູ້ໃດຮູ້ເຫັນທຳເຫຼົ່ານີ້ຢ່າງນີ້, ຜູ້ນີ້ເຮົາຮຽກວ່າເປັນໂສດາບັນ. ບໍ່ມີທາງຕົກຕ່ຳ, ມີຄວາມແນ່ນອນທີ່ຈະສຳເລັດສຳໂພທິໃນວັນຂ້າງໜ້າ. ຄັນໃນສະບັບຫຼວງວ່າ ເປັນຜູ້ທ່ຽງແທ້ຈະຕັດສະຮູ້ໃນເບື້ອງໜ້າ. ນີ້ ແຕ່ຕ້ອງເຫັນຕາມຄວາມເປັນຈິງຄືດັ່ງກ່າວມາໄດ້ວ່າ ຕາ, ຫູ, ດັງ, ລີ້ນ, ກາຍ, ໃຈ ເປັນຂອງບໍ່ທ່ຽງ, ມີອັນແປປ່ຽນເປັນຢ່າງອື່ນເປັນທຳມະດາ. ນີ້ ມັນປ່ຽນແປງ, ມັນບໍ່ຈີລັງຍັ່ງຍືນຫັ້ນແຫຼະເນາະ. ຫູກໍຄືກັນ, ຕາ, ຫູ, ດັງ ບໍ່ທ່ຽງຈັກຢ່າງ. ນັ້ນ ເປັນຫວັດກໍບໍ່ປົກກະຕິແຫຼະ, ລາງເທື່ອກໍດົມກິ່ນບໍ່ໄດ້ດີນະ, ລາງເທື່ອກໍເປັນຫວັດເປັນຈາມນະ. ຄັນມັນທ່ຽງກໍບໍ່ເປັນຫຍັງຕິເນາະ. ລີ້ນກໍຄືກັນ, ລາງເທື່ອກໍໄດ້ຮັບລົດດີ, ລາງເທື່ອກໍຮັບລົດບໍ່ດີ, ລາງເທື່ອກໍຮັບລົດນັ້ນ ຮັບລົດນີ້ ຫຼື ຕິ່ງຢູ່ ຕະຫວັດຢູ່ຈັ່ງຊີ້ແຫຼະ ເວລາເວົ້າເວລາຈາ ມັນກໍບໍ່ທ່ຽງ, ບໍ່ທ່ຽງຈັກຢ່າງ, ມັນກໍປ່ຽນແປງໄປ, ເສື່ອມໄປ, ສຸດທ້າຍກໍແຕກສະຫຼາຍຄືເວົ້າມາແຫຼະ, ແຕກດັບໄປ ຕາຍໄປ, ໃຊ້ການບໍ່ໄດ້ຈັກຢ່າງ. ນີ້ຈັກຂຸສູດ. ສອງ ມາຮູປະສູດ, ສູດວ່າໂດຍຮູບ. ເລື່ອງເກີດຂຶ້ນທີ່ເມືອງສາວັດຖີ, ໝາຍຄວາມວ່າພະພຸດທະເຈົ້າຕອນນັ້ນສະເດັດປະທັບຢູ່ນະຄອນ ວັດພະເຊຕະວັນ ເມືອງສາວັດຖີເນາະ, ເຊິ່ງເປັນອາຮາມຂອງອະນາຖະບິນທິກະເສດຖີ. ພະຜູ້ມີພະພາກຕັດກັບພິກຂຸທັງຫຼາຍວ່າ ຮູບບໍ່ທ່ຽງ, ມີຄວາມປ່ຽນແປງເປັນ ມີພາວະໂດຍອາການອື່ນ. ສຽງບໍ່ທ່ຽງ, ຮູບ, ສຽງ, ກິ່ນບໍ່ທ່ຽງ, ລົດບໍ່ທ່ຽງ, ໂຜດຖະພະ ສິ່ງຖືກຕ້ອງກາຍກໍບໍ່ທ່ຽງ ມີຄວາມປ່ຽນແປງເປັນຢ່າງອື່ນເປັນທຳມະດາ. ແມ່ນຫຍັງອີກ? ຮູບ ສຽງ ກິ່ນ ລົດ ໂຜດຖະພະ ທຳມາລົມກໍເປັນຂອງບໍ່ທ່ຽງ, ອາລົມທີ່ເກີດຂຶ້ນໃນໃຈ ຄວາມຄິດກໍບໍ່ທ່ຽງ ແມ່ນບໍ່? ກົງກັນຂ້າມກັບຫວ່າງກີ້ນີ້ ຫວ່າງກີ້ນີ້ແມ່ນຫຍັງ? ຕາ ຫູ ດັງ ລີ້ນ ກາຍ ໃຈ. ບາດນີ້ແມ່ນຫຍັງມາກະທົບໃສ່ຕາ? ຮູບ ຫຼືວ່າສີຕ່າງໆ ກະທົບໃສ່ຕາ, ອັນນີ້ກໍບໍ່ທ່ຽງ. ເຫັນສີນັ້ນສີນີ້ ວ່າຊິເຫັນໄປຕະຫຼອດ. ອັນນັ້ນ ສີເຫຼືອງ ສີແດງ ສີຂາວ ສີດຳ, ອັນນັ້ນຜູ້ຍິງ ອັນນີ້ຜູ້ຊາຍ, ອັນນັ້ນສັດ ອັນນັ້ນຕົ້ນໄມ້, ເຫັນກໍຊິເຫັນໄປຕະຫຼອດ. ຈັ່ງໃດກໍໄປເຫັນແນວໃໝ່ອີກ, ມັນຊິທ່ຽງຈັ່ງໃດເນາະ ຮູບກໍໄດ້. ແມ້ແຕ່ຮູບທີ່ເປັນຕາມຄວາມເປັນຈິງທີ່ເຮົາເຫັນນັ້ນ ມັນກໍບໍ່ທ່ຽງ, ເພາະມັນມີການປ່ຽນແປງ ແມ່ນບໍ່? ບໍ່ແມ່ນຊິເປັນຢ່າງນັ້ນໄປຕະຫຼອດ. ມີຄວາມປ່ຽນ, ມີຄວາມເສື່ອມ, ມີຄວາມຈະເລີນ, ມີຄວາມເສື່ອມ ຫຼືມີຄວາມແຕກດັບເພພັງ. ສຽງຄືກັນ ທີ່ມາກະທົບໃສ່ຫູນະ ມັນກໍເປັນຂອງບໍ່ທ່ຽງ. ຄັນທ່ຽງມັນກໍຊິໄດ້ຍິນກໍໄດ້ຍິນໄປຕະຫຼອດ ແມ່ນບໍ່? ອັນນີ້ເພິ່ນໄດ້ຍິນສຽງນີ້ ຄືທ່ານເວົ້າເປັນຄຳ ເປັນຄຳ ເປັນຄຳໄປນີ້ ຄົນລະເທື່ອເດ້ນະ. ເວົ້າຈົບມັນກໍດັບ, ເວົ້າໃໝ່ກໍດັງຂຶ້ນອີກ. ສຽງກໍເປັນຂອງບໍ່ທ່ຽງ, ເກີດດັບຢູ່ຕະຫຼອດເວລາ. ກິ່ນທີ່ກະທົບໃສ່ຫູດັງ, ກິ່ນຫອມ, ກິ່ນຂິວ, ກິ່ນຫຍັງຕ່າງໆ, ຫອມ ເໝັນ ຂິວ ບໍ່ທ່ຽງທັງນັ້ນ, ເກີດຂຶ້ນແລ້ວມັນກໍດັບໄປນະ, ແລ້ວກະທົບໃໝ່ ມີກິ່ນໃໝ່ ແລ້ວກໍດັບໄປອີກນະ, ມັນເປັນຂອງບໍ່ທ່ຽງຄືກັນ. ລົດຄືກັນ ສົ້ມ ຫວານ ມັນ ເຄັມ ທີ່ກະທົບໃສ່ລີ້ນ, ລົດນີ້ກໍລົດຫຍັງ ກໍເກືອ ເຄັມ ແລ້ວກໍຈາງລົງ. ໄປແຈລົດໝາກນາວມັນກໍສົ້ມ ຈັ່ງຊີ້ນະ ຍົກຕົວຢ່າງ, ແຕ່ມັນຊິສົ້ມໄປຕະຫຼອດ ມັນກໍເສື່ອມໄປ ຫາຍໄປນະ. ລົດຫວານ ລົດເຄັມ ລົດຂົມ ລົດຝາດ ຫຍັງກໍຕາມ ນັ້ນກໍບໍ່ທ່ຽງທີ່ມາກະທົບໃສ່ລີ້ນເຮົານະ. ໂຜດຖະພະ ສິ່ງທີ່ຖືກຕ້ອງກາຍ ເຢັນ ຮ້ອນ ອ່ອນ ແຂງ ກໍບໍ່ທ່ຽງ. ດຽວນີ້ເປັນແນວໃດ? ລົມພັດ ເຢັນ, ແດດມາຖືກ ຮ້ອນ. ຫັ້ນ ເຫັນບໍ່? ອັນນັ້ນແຫຼະມັນບໍ່ທ່ຽງ, ຮ້ອນຕະຫຼອດບໍ່ ບໍ່ ຄ່ຳມາພັດໜາວ. ເອົ້າ ໜາວມາ ກາງເວັນມາພັດຮ້ອນ. ອັນນັ້ນແຫຼະມັນບໍ່ທ່ຽງ ເຫັນບໍ່? ສິ່ງທີ່ກະທົບໃສ່ຮ່າງກາຍເຮົາກໍມີອ່ອນ ມີເຢັນ ມີຮ້ອນ ມີອ່ອນ ມີແຂງ. ນັ້ນ ອັນນັ້ນກໍບໍ່ທ່ຽງຄືກັນ, ເຢັນ ຮ້ອນ ອ່ອນ ແຂງ ແຂງນັ້ນກໍບໍ່ທ່ຽງ, ປ່ຽນແປງຢູ່ຕະຫຼອດເວລານະ. ຕໍ່ມາກໍແມ່ນຫຍັງ? ທຳມາລົມ, ອາລົມທີ່ເກີດໃນໃຈ, ຄວາມຄິດນັ້ນແຫຼະ. ບາງເທື່ອກໍຄິດດີ, ບາງເທື່ອກໍຄິດຊົ່ວ, ບາງເທື່ອຄິດຮັກ, ບາງເທື່ອຄິດຊັງນະ. ຄວາມຄິດອັນນັ້ນແຫຼະ, ຄວາມໂລບ, ຄວາມໂກດ, ຄວາມຫຼົງ, ຄວາມຮັກ, ຄວາມຊັງ, ຄິດດີ, ຄິດຊົ່ວ, ຄິດອາຄາດພະຍາບາດ, ຄິດປອງຮ້າຍຜູ້ອື່ນ, ຄິດອິດສາລິດສະຍາ, ຄິດໂລບເພັ່ງເລັງໄດ້ຂອງເຂົາ, ເອີ້ນວ່າທັງດີແລະບໍ່ດີນະ, ຄິດປຸງແຕ່ງ, ຄວາມຄິດເຫຼົ່ານັ້ນກໍເກີດແລ້ວກໍດັບ, ເກີດຂຶ້ນແລ້ວກໍດັບໄປ. ມັນຊິໄປເປັນທ່ຽງຈັ່ງໃດລະບາດນີ້? ແຮ່ງບໍ່ທ່ຽງຄວາມຄິດແມ່ນບໍ່? ມື້ໜຶ່ງຈັກຄິດໄປສັງເທົ່າໃດເທື່ອ, ນັບຈົນ ໃຜເຄີຍນັບນີ້ ຕົວເອງຄິດຈັກເທື່ອ? ແມ່ອອກເຄີຍນັບຢູ່ບໍ່? ຄິດຫາໄປສັງແດ່ແຕ່ລະມື້ນະ. ໂອ້ຍ ບໍ່ໄດ້ຈົດໄວ້ເນາະ. ສາທຸ. ເພິ່ນວ່າບາງເທື່ອເປັນບັນດິດ, ບາງເທື່ອເປັນພານ, ບາງເທື່ອເປັນມານ, ບາງເທື່ອເປັນເທວະດາ. ຄວາມຄິດນະ ຄັນຄິດຢາກຮ້າຍມັນຄືຍັກຄືມານ, ຄັນຄິດໂລບໄດ້ຫຼາຍມັນກໍຄືຍັກ ຄືເຜດ. ຄັນຄິດດີມັນກໍມີຫິລິ ມີຄວາມລະອາຍແກ່ໃຈ ມັນກໍຄືເທວະດາ. ກໍໄດ້ຄິດເມດຕາກະລຸນາ ມັນກໍຄືພົມ ມັນກໍເກີດດັບ ເກີດດັບຢູ່ຈັ່ງຊັ້ນແຫຼະ. ນັ້ນ ອັນນັ້ນແຮງບໍ່ທ່ຽງ ອັນນັ້ນທຳອາລົມທີ່ເກີດຂຶ້ນໃນໃຈນະ ມີຄວາມປ່ຽນແປງ ມີພາວະໂດຍອາການອື່ນ ເປັນຢ່າງອື່ນຢູ່ຕະຫຼອດ. ນີ້ ພິກຂຸທັງຫຼາຍ ຜູ້ໃດມີສັດທາ ເພິ່ນວ່າເຊື່ອໝັ້ນທຳເຫຼົ່ານີ້ຢ່າງນີ້ ຜູ້ນັ້ນເຮົາຮຽກວ່າສັດທານຸສາລີ. ໄດ້ຍິນເພິ່ນສອນຢ່າງນີ້ແລ້ວກໍເຊື່ອຕາມ ແລ່ນໄປຕາມສັດທາ ອາໄສສັດທາຄວາມເຊື່ອນຳໜ້າ ບໍ່ຕ້ອງຄິດຫຍັງຫຼາຍ. ເພິ່ນເຊື່ອວ່າບໍ່ທ່ຽງກໍຄືບໍ່ທ່ຽງ ເພິ່ນສອນຢ່າງນັ້ນ. ກ້າວລົງສູ່ອະລິຍະມັກ ຫຼັ່ງລົງສູ່ພູມຂອງສັດຕະບຸລຸດ ຜ່ານພູມຂອງປຸຖຸຊົນໄດ້. ບໍ່ຄວນທຳກຳທີ່ທຳແລ້ວໃຫ້ໄປເກີດໃນນະລົກ, ກຳເນີດສັດເດຍລະສານ ຫຼື ພູມແຫ່ງເຜດ. ບໍ່ສົມຄວນຕາຍ ຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ພິກຂຸທັງຫຼາຍ ວ່າທຳເຫຼົ່ານີ້ຂອງຜູ້ໃດປະຈັກແຈ້ງໂດຍຍິ່ງດ້ວຍປັນຍາຢ່າງນີ້ ນີ້ ເອົາ ຜູ້ນີ້ວິຈາລະນາ ຜູ້ນີ້ວິຈາລະນາ ຄິດເບິ່ງຄັກໆ ດ້ວຍປັນຍາຢ່າງນີ້ ຜູ້ນີ້ເຮົາຮຽກວ່າທຳມານຸສາລີ ກໍເປັນໂສດາປັດຕິມັກຄືກັນ. ກ້າວລົງສູ່ອະລິຍະມັກ ຍ່າງລົງສູ່ພູມຂອງສັດຕະບຸລຸດ ຜ່ານພູມຂອງປຸຖຸຊົນໄດ້ແລ້ວ. ບໍ່ຄວນທຳກຳທີ່ທຳແລ້ວໄປເກີດໃນນະລົກ, ກຳເນີດສັດເດຍລະສານ ຫຼື ພູມແຫ່ງເປດ. ບໍ່ສົມຄວນຕາຍຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ພິກຂຸທັງຫຼາຍ ຜູ້ໃດຮູ້ເຫັນທຳເຫຼົ່ານີ້ຢ່າງນີ້ ຜູ້ນີ້ເຮົາຮຽກວ່າເປັນໂສດາບັນ. ບໍ່ມີທາງຕົກຕ່ຳ, ມີຄວາມແນ່ນອນທີ່ຈະສຳເລັດສຳໂພທິໃນວັນຂ້າງໜ້າ. ເຫັນບໍ່? ນັ້ນ ໂອ້ ບັດເຮົາມາເບິ່ງໃນນີ້ ທີ່ເພິ່ນພາເຮົາສູດນະ ທີ່ເຮົາເວົ້າເລີຍວ່າ ອະນິດຈັງ ທຸກຂັງ ອະນັດຕານະ ບໍ່ແມ່ນທຳມະດາໃດ໋. ປາດໂທ້ ຄັນຮູ້ແຈ້ງອີ່ຫຼີ ເປັນຄຸນທຳພະໂສດາບັນພຸ້ນໃດ໋ ເຫັນແຈ້ງໃນອາຍະຕະນະພາຍໃນພາຍນອກນີ້ນະ ຕາ ຫູ ດັງ ລີ້ນ ກາຍ ໃຈ ຮູບ ສຽງ ກິ່ນ ລົດ ໂຜດຖຳພະ ທຳມາລົມນີ້ ໃຫ້ເຫັນຕາມຄວາມເປັນຈິງວ່າມັນບໍ່ທ່ຽງອີ່ຫຼີ. ບໍ່ເຫັນແຈ້ງໃນ ດ້ວຍ ໜຶ່ງ ເຫັນແຈ້ງ ຄືເຊື່ອຕາມຄຳສອນພະພຸດທະເຈົ້າ. ສອງ ມາຮູ້ແຈ້ງດ້ວຍປັນຍາ ພິຈາລະນາໃຫ້ຫຼາຍ. ອັນໂຕທີ່ແລ່ນໄປຕາມສັດທາ ເຊື່ອຕາມຜູ້ຮູ້ເພິ່ນສອນນະ ເອີ້ນວ່າສັດທານຸສາລີ. ບັດນີ້ຄັນພິຈາລະນາຮູ້ແຈ້ງດ້ວຍຕົນເອງນະ ຄືຊິນຳເອົານຳຄຳສອນຂອງພະພຸດທະເຈົ້ານະ ມາພິຈາລະນາໃຫ້ຮູ້ແຈ້ງດ້ວຍປັນຍາ ອັນນີ້ເອີ້ນວ່າທຳມານຸສາລີ. ກໍລ້ວນແຕ່ເປັນອະລິຍະມັກເບິດ ເປັນທຳຂອງສັດຕະບຸລຸດ ແລ້ວກໍເປັນໂສດາປັດຕິມັກດ້ວຍນະ. ນະ ຄົນເຫຼົ່ານີ້ກໍຈະບໍ່ຕົກອະບາຍ ທຸກຄະຕິ ວິນິບາດ ນະລົກອີກຕໍ່ໄປ ແລະກໍຈະບໍ່ທຳກຳທີ່ຈະພາໃຫ້ຕົກອະບາຍເຫຼົ່ານັ້ນນະ ແລະກໍບໍ່ຕາຍກ່ອນຕາບເທົ່າທີ່ຍັງບໍ່ບັນລຸໂສດາປັດຕິຜົນຫັ້ນ ແລະກໍເປັນຜູ້ທ່ຽງແທ້ຈະບັນລຸສຳໂພທິ ຫຼື ຕັດສະຮູ້ໃນເບື້ອງໜ້າ. ອັນນີ້ເນາະ ນີ້ ບາດນີ້ເອົາຈັກສາມສີ່ ມັນມີ 50 ສູດພຸ້ນນະ ແຕ່ຍະຖາຄົງຊິເອົາເບິດຈັກຫ້ານີ້. ສາມ ວິນຍານະສູດ ວ່າດ້ວຍວິນຍານ. ບາດນີ້ເລື່ອງເກີດທີ່ເມືອງສາວັດຖີຄືກັນ ຄົນລະເທື່ອໄດ້ເພິ່ນສະແດງນະ ບອກ ພະຜູ້ມີພະພາກຕັດວ່າ ພິກຂຸທັງຫຼາຍ ຈັກຂຸວິນຍານ ຄວາມຮູ້ອາລົມທາງຕາ ບໍ່ທ່ຽງ, ມີຄວາມປ່ຽນແປງ, ມີພາວະໂດຍອາການອື່ນ. ໂສຕະວິນຍານ ຄວາມຮູ້ອາລົມທາງຫູ. ຄານະວິນຍານ ຄວາມຮູ້ອາລົມທາງດັງ. ຊິວຫາວິນຍານ ຄວາມຮູ້ອາລົມທາງລີ້ນ. ກາຍະວິນຍານ ຄວາມຮູ້ອາລົມທາງກາຍ. ມະໂນວິນຍານ ຄວາມຮູ້ອາລົມທາງໃຈ. ເປັນຂອງບໍ່ທ່ຽງ, ມີຄວາມປ່ຽນແປງເປັນພາວະໂດຍອາການອື່ນ. ພິກຂຸທັງຫຼາຍ ອັນນີ້ຄືກັນເນື້ອໃນ ເພາະວ່າຜູ້ໃດ ເພິ່ນວ່າ ຜູ້ໃດ ຜູ້ຮູ້ ພິກຂຸທັງຫຼາຍ ຜູ້ໃດສັດທາເຊື່ອໝັ້ນທຳເຫຼົ່ານີ້ຢ່າງນີ້ ຜູ້ນີ້ເຮົາຮຽກວ່າສັດທານຸສາລີ ກໍຄືກັນ ແລ່ນໄປຕາມສັດທາ ແລະກໍຄັນຜູ້ໃດຮູ້ແຈ້ງດ້ວຍປັນຍາ ກໍເອີ້ນວ່າເປັນຜູ້ເພັ່ງພິຈາລະນາ ອັນນັ້ນວ່າທຳມານຸສາລີເນາະ. ແລະກໍກ້າວລົງສູ່ອະລິຍະມັກ ຍ່າງລົງສູ່ພູມຂອງສັດຕະບຸລຸດ ຜ່ານພູມຂອງປຸຖຸຊົນໄດ້ແລ້ວ ບໍ່ຄວນທຳກຳທີ່ທຳໃຫ້ເກີດໃນນະລົກ, ກຳເນີດສັດເດຍລະສານ ຫຼື ພູມແຫ່ງເຜດ, ບໍ່ສົມຄວນຕາຍຕາບເທົ່າທີ່ຍັງບໍ່ທັນໄດ້ບັນລຸໂສດາປັດຕິຜົນ. ພິກຂຸທັງຫຼາຍ, ທຳເຫຼົ່ານີ້ຂອງຜູ້ໃດທຳໃຫ້ແຈ້ງ, ເພິ່ນວ່າ ດ້ວຍປັນຍາ ອັນນີ້ເວົ້າແລ້ວເນາະ. ອັນນີ້ ພິກຂຸທັງຫຼາຍ, ຜູ້ໃດຮູ້ເຫັນທຳເຫຼົ່ານີ້ຢ່າງນີ້, ຜູ້ນີ້ເຮົາຮຽກວ່າເປັນໂສດາບັນ, ບໍ່ມີທາງຕົກຕ່ຳເປັນທຳມະດາ, ມີຄວາມແນ່ນອນທີ່ຈະສຳເລັດສຳໂພທິໃນວັນຂ້າງໜ້າ. ອັນນີ້ຄືກັນ, ເນື້ອໃນຄືກັນໝົດເນາະ, ແຕ່ວ່າຕ່າງຢູ່ວ່າ ຢູ່ນີ້ເວົ້າເລື່ອງວິນຍານຫົກ, ມັນມີຈັກຂຸວິນຍານ, ຄວາມຮູ້ທາງຕາ, ຮູ້ແຈ້ງທາງຕາ. ຕາເປັນສື່ຂອງໃຈ, ພໍຕາເຫັນຮູບ ເກີດຄວາມຮູ້ສຶກຂຶ້ນ, ຮູ້ວ່າເຫັນ, ເຫັນນັ້ນເຫັນນີ້, ອັນນັ້ນແຫຼະເອີ້ນວ່າຈັກຂຸວິນຍານ. ຫູໄດ້ຍິນສຽງ, ເຫັນບໍ່? ຮູ້ວ່າໄດ້ຍິນສຽງ, ນັ້ນເປັນຫຍັງ? ໂສຕະວິນຍານ. ດັງໄດ້ດົມກິ່ນ, ຮູ້ວ່າໄດ້ຖືກກິ່ນນະ, ອັນຜູ້ຮູ້ວ່າຖືກກິ່ນນັ້ນນະ, ນັ້ນຄືວິນຍານ. ອາໄສດັງເປັນຜູ້ຖືກກິ່ນ, ບັດນີ້ມັນຮູ້ໄດ້ວ່າກິ່ນຫຍັງ, ກິ່ນຫຍັງ ມັນຈື່ໄດ້ອີກດ້ວຍ. ກິ່ນຫອມ, ກິ່ນເໝັນ, ກິ່ນຂິວ ມັນຮູ້ອີກ. ອັນນັ້ນຄືຄານະວິນຍານເນາະ. ບັດນີ້ຄັນທາງລີ້ນ, ບັດນີ້ລີ້ນມັນໄດ້ສຳຜັດກັບລົດ ສົ້ມ ຫວານ ມັນ ເຄັມ, ມັນຮູ້ວ່າໄດ້ລົດ ຈິ້ວເຂົ້າມາໂລດນະ. ອັນນັ້ນຄືຊິວຫາວິນຍານ. ນັ້ນ ບັດນີ້ແມ່ນຫຍັງຕໍ່ໄປ? ກາຍະວິນຍານ. ໄດ້ສຳຜັດເຢັນ ຮ້ອນ ອ່ອນ ແຂງ, ມັນກໍຮູ້ວ່າມີແນວມາກະທົບຜິວໜັງນີ້. ຮູ້ວ່າເຢັນ, ຮູ້ວ່າຮ້ອນ, ຮູ້ວ່າອ່ອນ, ຮູ້ວ່າແຂງ, ມັນຮູ້ວ່າມີແນວກະທົບໃສ່ເນື້ອໜັງນີ້, ອັນນັ້ນກໍຄືກາຍະວິນຍານ. ຕໍ່ມາກໍຄືຮູ້ທາງໃຈ, ຮູ້ວ່າຄິດອີ່ຫຍັງ, ມັນຄິດເລື່ອງໃດດຽວນີ້ນະ. ເຊັ່ນ ມັນເກີດກາມະສັນທະບໍ່, ມັນເກີດຖີນະມິດທະບໍ່, ເກີດພະຍາບາດບໍ່ໃນໃຈ, ແລ້ວແຕ່ ກໍຮູ້, ມັນຮູ້, ຮູ້ວ່ານຶກ, ຮູ້ວ່າຄິດ. ອັນນັ້ນເອີ້ນວ່າທຳມາລົມນະ, ເຫັນບໍ່? ອັນຫຍັງເກາະ ມະໂນວິນຍານ, ມະໂນວິນຍານ ຮູ້ທາງໃຈເດີ. ມັນຄິດກໍຮູ້ອີກວ່າຊັ້ນຊະ. ແຕ່ວ່າສິ່ງເຫຼົ່ານັ້ນ ທັງຊິເປັນຈັກຂຸວິນຍານ, ໂສຕະວິນຍານ, ຄານະວິນຍານ, ຊິວຫາວິນຍານນະ, ກາຍະວິນຍານ, ມະໂນວິນຍານ ກໍລ້ວນແຕ່ເປັນຂອງບໍ່ທ່ຽງ, ມີຄວາມປ່ຽນແປງເປັນຢ່າງອື່ນເປັນທຳມະດາ. ນັ້ນ ຕ້ອງເຫັນແຈ້ງຢ່າງນີ້ເນາະ, ບໍ່ໄປຍຶດຖືວ່າມັນເປັນຂອງໝັ້ນຄົງຈີລັງຍັ່ງຍືນ, ບໍ່ແມ່ນ, ເປັນຂອງບໍ່ທ່ຽງ. ນັ້ນ ຮູ້ແລ້ວມັນກໍບໍ່ແມ່ນຊິໄປຮູ້ຈັ່ງຊັ້ນ. ຮູ້ວ່າເຫັນ, ເຫັນຮູບຫຍັງ, ເຫັນຫຍັງ, ເຫັນແລ້ວກໍດັບໄປ, ຈະໄດ້ໄປເຫັນແນວໃໝ່ອີກ. ອັນນັ້ນແຫຼະ. ບໍ່ແມ່ນຊິເຫັນຕະຫຼອດ. ໄດ້ຍິນຄືກັນ, ໄດ້ຍິນສຽງ, ຊິຮູ້ວ່າໄດ້ຍິນສຽງ. ສຽງກໍເກີດຂຶ້ນແລ້ວກໍດັບໄປ. ໄດ້ຍິນແລ້ວກໍຮູ້ວ່າໄດ້ຍິນ ແລ້ວກໍດັບໄປ, ຮູ້ແນວໃໝ່, ຮູ້ສຽງນີ້ໄປຮູ້ສຽງອື່ນນະ. ຮູ້ແຕ່ລະເທື່ອ ບໍ່ແມ່ນຮູ້ເທື່ອດຽວກັນເດ້, ຮູ້ຄົນລະເທື່ອເດ້. ຮູ້ທາງຫູນະ, ຮູ້ໄດ້ວ່າໄດ້ຍິນນະ, ມັນຄົນລະເທື່ອກັນ. ເກີດແລ້ວກໍດັບ ຢູ່ຕະຫຼອດເວລາ ມັນກໍບໍ່ທ່ຽງແຫຼະ ເຫັນບໍ່? ເອົາ ບາດນີ້ ຂໍ້ສີ່ ສຳຜັດສະສູດ ວ່າດ້ວຍສຳຜັດ. ເລື່ອງເກີດຂຶ້ນທີ່ເມືອງສາວັດຖີ. ພະຜູ້ມີພະພາກຕລັດວ່າ ພິກຂຸທັງຫຼາຍ, ຈັກຂຸສຳຜັດ ການກະທົບທາງຕາເນາະ. ສຳຜັດນີ້ ມັນມີອາການສາມຢ່າງ ຈະເອີ້ນສຳຜັດ ຫຼືວ່າຜັດສະນີ້ ອັນດຽວກັນເດີ, ສຳຜັດກັບຜັດສະອັນດຽວກັນ. ການກະທົບທາງຕາ, ຕາເຮົາມີແນວມາກະທົບໃສ່ ເຫັນ ຕາເຫັນ ເຫັນຮູບ ເຫັນຫຍັງກໍຕາມ ອັນນັ້ນດອກໄມ້ ອັນນີ້ເຟືອງ ຄົນ ສາດ ກົກເສົາ ຊີ້ນະ ອັນນັ້ນມັນມາກະທົບໃສ່ຕາເຮົາ ເຮົາຮູ້ສຶກຂຶ້ນມາໄດ້. ເຫັນບໍ່ນີ້? ເຫັນບໍ່? ເຫັນບໍ່? ອັນນີ້ເຫັນ. ຄັນອາການສາມຢ່າງນີ້ຄົບ ເອີ້ນວ່າຜັດສະ. ຕາກະທົບກັບຮູບ ເກີດຄວາມຮູ້ສຶກຂຶ້ນວ່າເຫັນ ນີ້ຜັດສະສຳເລັດແລ້ວ ຈົບເທົ່ານັ້ນເດ້. ຫູກະທົບ ສຽງມາກະທົບໃສ່ຫູ ໄດ້ຍິນບໍ່? ສຽງໄດ້ຍິນ ນີ້ເປັນຜັດສະແລ້ວ. ດັງກະທົບກັບກິ່ນ ຕິດກິ່ນຢູ່ບໍ່ດຽວນີ້? ຕິດກິ່ນຢູ່. ຖືກກິ່ນແລ້ວບໍ່? ຮູ້ກິ່ນຫຼືຍັງ? ຮູ້ແລ້ວນະ ໄດ້ຕິດກິ່ນແລ້ວ ໄດ້ກິ່ນຫອມ ກິ່ນຂິວຫຍັງກໍແລ້ວແຕ່. ຄັນຮອດສາມອາການດັ່ງກ່າວມານີ້ ເປັນຜັດສະສຳເລັດແລ້ວ. ກິ່ນມາກະທົບໃສ່ດັງ ເກີດຄວາມຮູ້ສຶກຂຶ້ນວ່າຕິດກິ່ນນະ ເປັນຜັດສະແລ້ວ. ຄັນພຽງແຄ່ຜັດສະນີ້ນະ ແລະ ຢຸດໄດ້ ບໍ່ມີບັນຫາ. ແຕ່ມັນນັກລະວັງ ມັນທີ່ນຳມາໄວທີ່ສຸດຄືເວທະນາ. ຄັນຫອມກໍ ໂອ້ຍ ເປັນຕາແຊບນະ ສຸຂະເວທະນາເກີດແລ້ວໄດ໋ນະ. ໂອ້ຍ ຫອມກາເຟ ໂຈມກໍປຽກມາແຕ່ເຊົ້າ ໂອ້ຍ ກິ່ນຜັກທຽມ ກິ່ນຫອມມັນມາກ່ອນນະ. ຫຼືແມ່ອອກຕົ້ມຢູ່ພຸ້ນ ວ່າໂຮງຄົວຢູ່ໃກ້ແດ່ ໄປບາງບ່ອນ ຫອມມານະ ນັ່ງສະມາທິກໍດົມ ຕິດກິ່ນນຳ ຈັກຫອມຂົ້ວຫອມຈືນພີສັງ. ເຮືອນໃກ້ວັດ ລາງເທື່ອນະ ນັ່ງໄຫວ້ພະ ຄວາມລັກໃຕ້ໄຫຼເຂົ້າມາຮອດຫໍພະ. ນັ່ງສູດໄປນຳ ເພິ່ນຫອມກິ່ນຂົ້ວກິ່ນຈືນ ໂອ້ຍ ໂອ້ຍ ອັນນັ້ນຄືຫຍັງແຫຼະ? ອັນນັ້ນແຫຼະຄືຜັດສະເກີດແລ້ວ. ການທີ່ຮູ້ວ່າຫອມນະກະບໍ່ເປັນຫຍັງ ອັນນັ້ນສັນຍາຂັນ ຮູ້ວ່າຫອມ ຮູ້ວ່າກິ່ນ ແຕ່ຄັນວ່າຄັກນີ້ລະວັງເດ້ບາດນີ້. ໂອ້ ເປັນຕາແຊບແທ້ນະ ເວທະນາເກີດແລ້ວ ເປັນສຸຂະເວທະນາ. ໂອ້ຍ ມາຂິວມາລຳຄານແທ້ເດ້ ທຸກຂະເວທະນາ ເປັນທຸກແລ້ວ. ແຕ່ຄັນວ່າກິ່ນໜໍ ກິ່ນໜໍ ຫຼືວ່າຮູ້ວ່າກິ່ນຊື່ໆນັ້ນ ອັນນັ້ນເປັນພຽງຜັດສະ ຈົບ ບໍ່ເປັນບັນຫາ. ແຕ່ຄັນມີສະຕິຮູ້ເທົ່າທັນນະ ຈົບລົງພຽງຜັດສະຫັ້ນແລ້ວເນາະ. ເພາະວ່າທຳມະດາເມື່ອຕາ ຫູ ດັງ ລີ້ນ ກາຍ ໃຈ ຍັງມີຄວາມຮູ້ສຶກຢູ່ ຄັນແມ່ນຈັກຂຸປະສາດຍັງດີ ຕານະ ແນ່ນອນມັນ ເມື່ອມື່ນຕາຂຶ້ນມັນກໍຕ້ອງເຫັນ ມີແນວກະທົບໃສ່ ແຕ່ກະທົບແລ້ວຈົບເທົ່ານັ້ນ ພຽງແຕ່ວ່າເຫັນຊື່ໆນັ້ນບໍ່ເປັນບັນຫາ. ບໍ່ໃຫ້ວ່າງາມ ບໍ່ໃຫ້ວ່າຂີ້ຮ້າຍ ບໍ່ໃຫ້ເປັນຕາຮັກຕາຊັງນະ ກໍແລ້ວໄປ. ອັນນັ້ນເອີ້ນວ່າຈົບລົງພຽງຜັດສະເນາະ. ຈັ່ງຊັ້ນ ຜັດສະທັງຫົກນີ້ນະ ສຳຜັດທັງຫົກ ຕາ ຫູ ດັງ ລີ້ນ ກາຍ ໃຈ ກໍລ້ວນແຕ່ເປັນຂອງບໍ່ທ່ຽງເນາະ ມີຄວາມປ່ຽນແປງເປັນພາວະຢ່າງອື່ນເປັນທຳມະດາ. ຖ້າເຫັນດ້ວຍສັດທາ ອັນນັ້ນເປັນສັດທານຸສາລີ ເຊື່ອຕາມທີ່ພະພຸດທະເຈົ້າຊົງສອນ. ຖ້າເພັ່ງພິຈາລະນາດ້ວຍປັນຍາ ເອີ້ນວ່າທຳມານຸສາລີ. ກະເປັນທຳຂອງສັດຕະບຸລຸດ ເປັນອະລິຍະມັກນະ ພົ້ນຈາກຄວາມເປັນປຸຖຸຊົນ ເປັນຜູ້ບໍ່ຈັກທຳກຳອັນໄປສູ່ອະບາຍ ເຊັ່ນ ຄວາມເປັນສັດນະລົກ ເປັນສັດເດຍລະສານ ເປັນເປດ ນັ້ນ. ເປັນຜູ້ຈະບໍ່ຕາຍກ່ອນ ເມື່ອຍັງບໍ່ທັນບັນລຸໂສດາປັດຕິຜົນ. ນະ ທຳເຫຼົ່ານີ້ກໍເປັນທຳຂອງພະໂສດາບັນ ແລະ ເປັນຜູ້ທ່ຽງແທ້ຈະຕັດສະຮູ້ ຫຼື ບັນລຸສຳໂພທິໃນເບື້ອງໜ້າ. ຫັ້ນ ອັນນີ້ທ່ານເທດມາຮອດສູດທີ 5 ທີ 4 ເນາະ ເລື່ອງເວົ້າເລື່ອງຜັດສະ. ຊັ້ນເຮົາໄລ່ຄືນເບິ່ງແມ່ນຫຍັງ? ໜຶ່ງ ເວົ້າເລື່ອງຮູບ ເອົາເລື່ອງຈັກຂຸເນາະ ອາຍະຕະນະພາຍໃນ ຕາ ຫູ ດັງ ລີ້ນ ກາຍ ໃຈ. ສອງ ອາຍະຕະນະພາຍນອກ ຮູບ ສຽງ ກິ່ນ ລົດ ໂຜດທັບພະ ທຳມາລົມ. ສາມ ວິນຍານຫົກເນາະ ຈັກຂຸວິນຍານ ໂສຕະວິນຍານ ຄານະວິນຍານ ເອີ້ນວ່າການເຮັດ ຮູ້ທາງຫູ ຕາ ຮູ້ທາງຫູ ຮູ້ທາງລີ້ນ ຮູ້ທາງກາຍ ຮູ້ທາງໃຈ ລ້ວນແຕ່ເປັນຂອງບໍ່ທ່ຽງຄືກັນເບິດ. ຕໍ່ມາຂໍ້ທີສີ່ ແມ່ນຜັດສະ ສຳຜັດ ຈັກຂຸສຳຜັດສະ ຫັ້ນນະ ແບບນັ້ນ ສຳຜັດທັງຫົກນະ ທັງຕາ ຫູ ດັງ ລີ້ນ ກາຍ ໃຈ ອັນນີ້ກໍເປັນຂອງບໍ່ທ່ຽງຄືກັນ ມີຄວາມປ່ຽນແປງເປັນຢ່າງອື່ນເປັນທຳມະດາ. ຕ້ອງເຫັນແຈ້ງອີ່ຫຼີວ່າຊັ້ນຊະ. ຖ້າເຫັນແຈ້ງ ຮູ້ຕາມ ເຊື່ອຕາມຄຳສອນພະພຸດທະເຈົ້າ ອັນນັ້ນເອີ້ນວ່າສັດທານຸສາລີ. ຖ້າເພັ່ງພິຈາລະນາໂດຍປັນຍາ ເອີ້ນວ່າທຳມານຸສາລີ. ເອົາ ບາດນີ້ທຳຂໍ້ຕໍ່ໄປແມ່ນຫຍັງ? ຜັດສະນີ້ຈົບແລ້ວເນາະ ຜັດສະສູດ ວ່າດ້ວຍຜັດສະວ່າໄປແລ້ວ. ຕໍ່ມາເອົາຂໍ້ທີຫ້າ ສຳຜັດສະຊາສູດ ວ່າດ້ວຍເວທະນາ. ຜັດສະອັນພາໃຫ້ເປັນປັດໄຈໃຫ້ເກີດເວທະນາເນາະ. ເລື່ອງເກີດຂຶ້ນທີ່ເມືອງສາວັດຖີຄືກັນ. ພະຜູ້ມີພະພາກຕັດວ່າ ພິກຂຸທັງຫຼາຍ, ຈັກຂຸສຳຜັດສະຊາເວທະນາ, ເວທະນາອັນເກີດຈາກການສຳຜັດທາງຕາ. ເວົ້າກີ້ນີ້ແຫຼະ ນີ້ເຫັນບໍ່ ມາຮອດຕົວນີ້ແລ້ວບາດນີ້. ພໍມັນເກີດຜັດສະແລ້ວມັນເກີດເວທະນາ ເຊັ່ນ ຕາໄດ້ເຫັນຮູບ ເກີດຄວາມຮູ້ສຶກຂຶ້ນ ນີ້ເປັນຜັດສະ. ຕໍ່ມາໄປເຫັນວ່າ ໂອ້ຍ ອັນນັ້ນງາມ ໂອ້ຍ ຄັກເດ້ ພໍໃຈແລ້ວ ນີ້ ອັນນັ້ນເປັນສຸຂະເວທະນາ. ຄັນເຫັນແລ້ວ ໂອ້ຍ ຈັ່ງແມ່ນຂີນຫູຂີນຕາ ຈັ່ງເປັນຕາຊັງ ບໍ່ຄັກເດ້ ຈັ່ງຊີ້ນະ ໂອ້ຍ ບໍ່ຄັກ ບໍ່ຄັກ ເປັນທຸກຂະເວທະນາ. ນີ້ ເຫັນບໍ່? ທັງສອງຢ່າງ ທັງສຸກ ແລະ ທຸກ ຫຼືເປັນກາງໆ ຍັງບໍ່ສຸກບໍ່ທຸກ ກໍລ້ວນແຕ່ເປັນຂອງບໍ່ທ່ຽງ ພໍເກີດຂຶ້ນແລ້ວກໍດັບໄປເນາະ. ບໍ່ແມ່ນຊິຢູ່ຕະຫຼອດ ບໍ່ແມ່ນວ່າສຸກກໍສຸກໄປຕະຫຼອດ ບໍ່ແມ່ນທຸກກໍທຸກໄປຕະຫຼອດ ບໍ່ວ່າຍິນດີກໍຍິນດີໄປຕະຫຼອດ ບໍ່ຍິນດີກໍບໍ່ຍິນດີໄປຕະຫຼອດ ບໍ່ແມ່ນນະ. ມັນເກີດຂຶ້ນແລ້ວມັນກໍດັບໄປນະ. ແມ່ນສຳຜັດທາງ ເອີ້ນວ່າໂສຕະສຳຜັດສະເວທະນາ, ເວທະນາອັນເກີດຈາກການສຳຜັດທາງຫູ, ເວລາມີສຽງມາກະທົບໃສ່ຫູ ແລະ ຕໍ່ມາກໍເກີດຄວາມຮູ້ສຶກຂຶ້ນ. ແລ້ວເມື່ອຮູ້ສຶກຂຶ້ນ ມັນກໍຮູ້ວ່າສຽງຫຍັງ, ສຽງມ່ວນຫຼືບໍ່ມ່ວນ ນີ້ລະວັງ. ຄັນໄປຮອດວ່າມ່ວນຫຼືບໍ່ມ່ວນ, ຄັກຫຼືບໍ່ຄັກ, ອັນນັ້ນເປັນສຸຂະເວທະນາ. ຖ້າບໍ່ຄັກບໍ່ມ່ວນ ມັນກໍເປັນທຸກຂະເວທະນາ. ຖ້າມັນຍັງເສີຍໆຢູ່ ກໍເປັນອະທຸກຂະມະສຸຂະເວທະນາ. ມັນບໍ່ໄດ້ສົນໃຈຊີ້ນະ. ບໍ່ໄດ້ໃສ່ໃຈເລີຍ ບໍ່ຮູ້ຈັກວ່າຄັກບໍ່ຄັກ ໃນລັກສະນະນີ້. ທັງເວທະນາທັງສາມກໍລ້ວນແຕ່ເປັນຂອງບໍ່ທ່ຽງເນາະ, ມີຄວາມປ່ຽນແປງເປັນພໍຢ່າງອື່ນເປັນທຳມະດາ. ນີ້ ສຳຜັດຫົກນະ, ເວທະນາຫົກ, ເວທະນາຫົກ. ໂສຕະສຳຜັດສະເວທະນາ, ຄານະສຳຜັດສະເວທະນາ, ເວທະນາອັນເກີດຈາກຜັດສະທາງດັງ, ກະທົບທາງດັງ. ຊິວຫາສຳຜັດສະເວທະນາ, ເວທະນາອັນເກີດຈາກການສຳຜັດທາງລີ້ນ. ນະ ກາຍະສຳຜັດສະສະເວທະນາ ເວທະນາອັນເກີດຈາກການສຳຜັດທາງກາຍ ແລະ ສຸດທ້າຍ ມະໂນສຳຜັດສະສະເວທະນາ ເວທະນາອັນເກີດຈາກການສຳຜັດທາງໃຈ. ສິ່ງເຫຼົ່ານີ້ ເວທະນາທັງຫົກຢ່າງນີ້ ອັນເກີດຈາກຜັດສະທັງຫົກທາງນີ້ ລ້ວນແຕ່ເປັນຂອງບໍ່ທ່ຽງ ມີອັນປ່ຽນແປງເປັນຢ່າງອື່ນເປັນທຳມະດາ. ເຫັນບໍ່? ຜູ້ໃດສັດທາເຊື່ອໝັ້ນທຳເຫຼົ່ານີ້ຢ່າງນີ້ ຜູ້ນັ້ນເຮົາຮຽກວ່າສັດທານຸສາຣີເນາະ. ອັນນີ້ເນື້ອໃນຄືກັນເບິດກັບບົດທີ່ຜ່ານມາ ແລະກໍເປັນຄຸນທຳຂອງພະໂສດາບັນດ້ວຍ. ນັ້ນ ນີ້ ແມ່ນຂໍ້ຕໍ່ໄປນີ້ ຮູບຄືກັນ ຮູບປະສັນຍາ ທີ່ຈື່ຮູບ ຈື່ສຽງ ຈື່ກິ່ນ ຈື່ລົດ ຈື່ສິ່ງທີ່ກະທົບ ສຳຜັດໃຊ້ໄດ້ຄືກັນເບິດຫັ້ນນະເນາະ ກໍລ້ວນແຕ່ເປັນຂອງບໍ່ທ່ຽງ. ຂໍ້ທີເຈັດ ຍະຖາຊິອ່ານຜ່ານໄປ ຮູປະສັນເຈຕະນາ ໂຕນີ້ເຂົ້າໃຈຍາກແດ່ ແປວ່າຄວາມຈຳນົງຕໍ່ຮູບ ຈຳນົງຄືເຈາະຈົງຕໍ່ຮູບ ຮູບໃດຮູບໜຶ່ງ ຈົດຈ່ອຕໍ່ຮູບນັ້ນ ການຈົດຈ່ອ ການຈຳນົງຕໍ່ຮູບອັນນັ້ນນັ້ນ ກໍບໍ່ທ່ຽງຄືກັນ. ຈົດຈ່ອຕໍ່ສຽງ ຈົດຈ່ອຕໍ່ກິ່ນ ຈົດຈ່ອຕໍ່ລົດ ຈຳນົງຕໍ່ລົດ ເຈາະຈົງຕໍ່ໂຜດຖະພະ ສິ່ງກະທົບສຳຜັດ ຈົດຈ່ອຕໍ່ທຳມາລົມເຫຼົ່ານັ້ນ ກໍລ້ວນແຕ່ເປັນຂອງບໍ່ທ່ຽງຄືກັນໝົດ. ບໍ່ແມ່ນຊິໄປຈຳນົງ ບໍ່ຈົດຈ່ອໃສ່ແຕ່ອັນນັ້ນ ສະນັ້ນມັນກໍໄປຫາຈົດຈ່ອອັນໃໝ່ ແມ່ນບໍ່? ເຫັນຮູບນີ້ ຈົດຈ່ອຕໍ່ຮູບນີ້ ຈັກໜ້ອຍພັດປ່ຽນໃໝ່ ໄປຈົດຈ່ອໃສ່ຕົວໃໝ່ ຈົດຈ້ອງໃສ່ອັນໃໝ່ອີກຫັ້ນນະ ຈຳນົງໃສ່ອັນໃໝ່ອີກ ມັນບໍ່ທ່ຽງເດ້. ເມື່ອເຮົາໄປເຫັນວ່າ ໂອ້ ອັນນີ້ຄັກເວີຍ ເຂົາວ່າ ຈົດຈ່ອໃສ່ຕົວນັ້ນ ເຈດຕະນານະ ໃນຮູບປະສັນຍາທີ່ຈື່ໄດ້ນະ ບາງເທື່ອບໍ່ເຫັນກໍຄິດຫາເດ້ ໄປຈົດຈ່ອໃສ່ຕົວນັ້ນ ຮູບທີ່ຕົວເອງມັກນະ ຫຼືພໍໃຈ ຫຼືຢາກໄດ້ນະ ບາງເທື່ອກໍໄປຈຳນົງຈົດຈ່ອງໃສ່ສຽງທີ່ຕົວ ໃນອະດີດກໍດີ ຫຼືວ່າສຽງທີ່ເປັນປັດຈຸບັນກໍດີ ຈົດຈ້ອງຢູ່ຫັ້ນນະ ຈົດຈ່ອຢູ່ອັນນັ້ນ ເອີ້ນວ່າຮູບປະສັນຍາເຈດຕະນາ ຫຼືວ່າສັດທະສັນຍາເຈດຕະນາ ຕໍ່ສຽງ ຕໍ່ກິ່ນ ຕໍ່ລົດເນາະ ຕໍ່ສິ່ງທີ່ກະທົບສຳຜັດເຫຼົ່ານັ້ນ ແລ້ວກໍຕໍ່ທຳມາລົມທີ່ເກີດຂຶ້ນໃນໃຈ ກໍລ້ວນແຕ່ເປັນຂອງບໍ່ທ່ຽງ ເຖິງມີເຈດຈຳນົງກໍບໍ່ທ່ຽງ. ອັນນີ້ ບາດນີ້ຮູບປະຕັນຫາ ຕັນຫາ ຂໍ້ທີແປດນີ້ ຕັນຫານີ້ກະ ມັນມີຕັນຫາໃນຮູບ ຄວາມຢາກໃນຮູບ ຢາກໃນສຽງ ຢາກໃນກິ່ນ ຢາກໃນລົດ ຢາກໃນສິ່ງທີ່ກະທົບສຳຜັດ ຢາກໃນທຳມາລົມ ອາລົມທີ່ໜ້າຮັກໜ້າພໍໃຈກໍຕາມ ລ້ວນແຕ່ເປັນຂອງບໍ່ທ່ຽງຄືກັນເບິດ ມີຄວາມປ່ຽນແປງເປັນຢ່າງອື່ນເປັນທຳມະດາ. ເອົາ ຂໍ້ຕໍ່ໄປ ຂໍ້ທີເກົ້າ ເອົາມາສຸດ ຊິເອົາແຕ່ຫົວຂໍ້ມັນໃຫ້ຟັງ ເພາະມັນເນື້ອໃນຄືກັນເບິດ. ປັດຖະວີທາດ ປັດຖະວີທາຕຸສູດ ວ່າດ້ວຍປັດຖະວີ ຄືເລີ່ມຈາກທາດດິນໄປ. ເພິ່ນວ່າ ພິກຂຸທັງຫຼາຍ ປັດຖະວີທາດ ຄືທາດດິນກໍບໍ່ທ່ຽງ. ທາດດິນຄືຫຍັງ? ທາດໃດທີ່ມີລັກສະນະແຂນແຂງ ໃນກາຍເຮົາກໍມີ ນັບແຕ່ຜົມ ຂົນ ເລັບ ແຂ້ວ ຊີ້ນ ໜັງ ເອັນ ກະດູກ ຢູ່ໃນກະດູກໄລ່ໄປ ມ້າມ ຫົວໃຈ ຈົນພຸ້ນແຫຼະ ອາຫານໃໝ່ ອາຫານເກົ່າ ເປັນທາດດິນ ມີລັກສະນະແຂນແຂງ ແລະ ສິ່ງທັງຫຼາຍພາຍນອກກາຍເຮົາ ກາຍຜູ້ອື່ນ ຫຼື ວັດຖຸສິ່ງຂອງໃດໆ ທີ່ມີລັກສະນະແຂນແຂງ ເອີ້ນທາດດິນທັງນັ້ນ. ນີ້ ເຟືອງນີ້ກໍແມ່ນ ຕົ້ນໄມ້ນີ້ນະ ຈອກ ດອກໄມ້ ອີ່ຫຍັງ ສາດເສື່ອ ຫີນ ດິນ ຊາຍ ທີ່ມີລັກສະນະແຂນແຂງ ອັນນັ້ນເອີ້ນທາດດິນທັງນັ້ນ. ທາດດິນທັງນັ້ນກໍບໍ່ທ່ຽງ. ແມ່ນແຕ່ດິນອີ່ຫຼີກໍບໍ່ທ່ຽງ ແມ່ນບໍ່? ຂະໜາດລົມພັດຍັງຄວັນກຸ້ມໄປເລີຍ ເຫັນບໍ່? ກ້ອນຫີນຍັງແຕກເລີຍ ແມ່ນບໍ່? ນັ້ນ ນ້ຳເຊາະກຸດຫ້ຽນໄປ ນັ້ນ ມັນບໍ່ທ່ຽງ ມີອັນປ່ຽນແປງເປັນທຳມະດາ. ທາດນ້ຳ ບາດນີ້ ອາໂປທາດ ກໍເປັນຂອງບໍ່ທ່ຽງ. ນ້ຳມີລັກສະນະແນວໃດ? ໄຫຼ ຊຶມຊັບ ເອີບອາບເກາະກຸ່ມກັນ. ນ້ຳນີ້ມີລັກສະນະໄຫຼຊຶມຊັບ. ຖ້າມີນ້ຳມັນຈະຊຶມໄປ ແລະກໍເກາະກຸ່ມກັນ. ໂຕນີ້ເຮົາຟັງຄັກໆເດີ. ຄັນອັນໃດມີນ້ຳປະສານ ມັນຈະເກາະກຸ່ມກັນໄວ້. ຖ້າຫາກວ່າສິ່ງນັ້ນນ້ຳລະເຫີຍອອກ ມັນຈະເປັນຜຸຍຜົງ. ສັງເກດເບິ່ງໂລດ ນ້ຳເປັນໂຕປະສານ. ເຫັນບໍ່ ເວລາເຮົາແມ້ແຕ່ຊິກໍ່ປູນຊີເມັນ ຊິເທປູນກໍຈະເອົານ້ຳໃສ່ກ່ອນ. ເອົາຄັກໆ ຍາທ່ານເປັນເດັກນ້ອຍແຕ່ກີ້ໄປຫຼິ້ນ ເຂົາເອີ້ນວ່າຫຼິ້ນຂີ້ດິນຊາຍ ຊາຍແຄມຂອງນະ ຊາຍຜົງໆ ເອົາໄປຈຸ່ມນ້ຳ ຂອບໃສ່ມືໄປຈຸ່ມ ມັນປຽກໆ ເອົາຂຶ້ນມາລໍເຮັດໝາກ ຫຼິ້ນລູກແຕກ ຫຼິ້ນໝາກແຕກ. ເອົາຂີ້ດິນຊາຍແຫ້ງໂພະໃສ່ນຳ ມັນກໍແໜ້ນເຂົ້າ ແໜ້ນເຂົ້າ ເປັນກ້ອນມົນໆ ໂຍນໃສ່ຫົວກັນ ໂຍນລົງນ້ຳມ່ວນ ມັນປົມລົງໄປກໍມ່ວນຫັ້ນນະ. ນັ້ນ ດິນຊາຍຜົງໆນີ້ໄດ໋ ແຕ່ເອົານ້ຳໃສ່ກຳໄດ້ ເຮັດເປັນກ້ອນໄດ້. ສະແດງວ່ານ້ຳນີ້ເປັນ ເອີ້ນວ່າເຮັດໃຫ້ເກາະກຸ່ມກັນນະ. ເຫັນບໍ່ ເຮົາ ມັນ ຕົ້ນໄມ້ນີ້ ເຮົາໄປເຜົາ ມີນ້ຳອອກມາໂລດ. ແຕ່ຄັນເຜົາເຫິງໄປ ເຫິງໄປ ນ້ຳແຫ້ງໄປໄດ້ ໄໝ້ເລີຍ ໄໝ້ເບິດເປັນຂີ້ເຖົ້າ ບໍ່ມີນ້ຳຜົງເລີຍນະ. ອັນນັ້ນມັນເບິດນ້ຳແລ້ວ ເຫັນບໍ່? ແຕ່ຄັນເອົານ້ຳໄປຖອກໃສ່ຂີ້ເຖົ້າກໍປັ້ນໄດ້. ນ້ຳຈຶ່ງມີລັກສະນະເກາະກຸ່ມກັນ. ທາດນ້ຳໃນຮ່າງກາຍເຮົາກໍມີນ້ຳ ແມ່ນຫຍັງ? ນ້ຳບີ ນ້ຳໜອງ ນ້ຳສະເຫຼດ ນ້ຳເລືອດ ນ້ຳມັນຂຸ້ນ ນ້ຳມັນແຫຼວ ນ້ຳຕາ ນ້ຳປັດສະວະ ນ້ຳຍ່ຽວ ອັນນັ້ນເປັນນ້ຳ. ໃນກາຍເຮົາກໍມີນ້ຳ ນີ້ ນ້ຳກໍບໍ່ທ່ຽງບາດນີ້. ຢູ່ໃນອາກາດກໍມີນ້ຳ ນ້ຳເປັນແມ່ນ້ຳໄຫຼ ໃນຫ້ວຍ ໃນຮ່ອງ ໃນເຊ ໃນມະຫາສະໝຸດ ທະເລ ອັນນັ້ນກໍແມ່ນນ້ຳຄືກັນໝົດ. ໃນກ້ອນເມກ ນ້ຳທັງຫຼາຍທັງປວງລ້ວນເປັນຂອງບໍ່ທ່ຽງເນາະ ມີຄວາມປ່ຽນແປງໄປຢ່າງອື່ນເປັນທຳມະດາ. ທາດໄຟມີລັກສະນະຮ້ອນ ເປັນພະລັງງານ. ບາງເທື່ອໄຟສະຖິດ ເຮົາບໍ່ເຫັນ ເບິ່ງຄືເຢັນ ແຕ່ຄວາມຈິງນະບໍ່ແມ່ນນ້ຳ ຄືຕົວຢ່າງນ້ຳມັນ ແຕ່ມັນຄືນ້ຳ ກໍເລີຍເອີ້ນວ່ານ້ຳມັນ ແຕ່ຄວາມຈິງບໍ່ແມ່ນນ້ຳ ເປັນພະລັງງານ ແກັສຈັ່ງຊີ້ ເອົາໄປອັດໃສ່ໃນກັບໄຟກໍຄືນ້ຳ ແຕ່ບໍ່ແມ່ນເນາະ ເອົາໄປໃສ່ໄຟກໍລຸກວຶບຂຶ້ນມາໂລດ. ນັ້ນນະ ເພາະວ່າມັນເປັນພະລັງງານ ມັນເປັນເຊື້ອ ເອີ້ນວ່າເຊື້ອໄຟເນາະ ເປັນເຊື້ອໄຟ ເປັນທາດໄຟ ບໍ່ແມ່ນນ້ຳ. ນັ້ນແຫຼະ ໄຟກໍ ຄັນມັນຈູດຂຶ້ນມາແລ້ວ ມັນຕິດຂຶ້ນມາແລ້ວ ມັນກໍຮ້ອນຄູ່ອັນເນາະ. ຈັ່ງຊັ້ນໃນຮ່າງກາຍເຮົາກໍມີທາດໄຟ ໄຟເຜົາອາຫານໃຫ້ຍ່ອຍ ໄຟທຳຮ່າງກາຍໃຫ້ອົບອຸ່ນ ແລະ ທຳຮ່າງກາຍໃຫ້ຫ່ຽວແຫ້ງ ນັ້ນຄືທາດໄຟ. ທາດໄຟກໍບໍ່ທ່ຽງຄືກັນ ເກີດຂຶ້ນດັບໄປຢູ່ຕະຫຼອດເວລານີ້ ແລະ ສຸດທ້າຍກໍຄືທາດລົມ. ລົມມີລັກສະນະແນວໃດ? ພັດ ໄຫວ ຢ່ອນ ຕຶງ ພັດໄຫວ ປຸ້ງແວະ ຄວາມລາວເຮົານະ. ເຫັນບໍ່ ເຮົາສູບລົມເຂົ້າຕີນລົດນະ ຢາງລົດນະ ໃສ່ລົດມັນກໍປຸ້ງຂຶ້ນ ເວລາເຮົາປ່ອຍລົມອອກມັນກໍແວບລົງ. ປຸ້ງໝາກປຸ້ງເປົ້ານະ ເຂົາເອົາຂາຍນະ ສູບລົມເຂົ້າມັນກໍປຸ້ງຂຶ້ນ ພໍປ່ອຍລົມອອກມັນກໍແວບລົງ. ລົມຫາຍໃຈເຂົ້າໃນທ້ອງເຮົາຄືກັນ ຫາຍໃຈເຂົ້າທ້ອງພອງຂຶ້ນ ປຸ້ງຂຶ້ນ, ພໍຫາຍໃຈອອກ ທ້ອງແວບລົງ ຫຼືວ່າປອດກໍແວບລົງ. ນັ້ນ ລັກສະນະຂອງລົມມັນມີການພັດໄຫວຢ່ອນຕຶງ. ນັ້ນ ລົມກໍເປັນຂອງບໍ່ທ່ຽງອີກ. ໃນກາຍເຮົາເຫັນໄດ້ງ່າຍຄືລົມຫາຍໃຈເຂົ້າອອກ, ລົມພັດ, ລົມໃນທ້ອງໃນໄສ້, ລົມພັດຂຶ້ນເບື້ອງເທິງ, ລົມພັດລົງເບື້ອງລຸ່ມ, ແລ້ວກໍລົມພັດໄປໃນອາກາດເດນີ້. ທີ່ມັນພັດຢູ່ດຽວນີ້ນະ ມັນມີປະຕິກິລິຍາຂອງອາກາດ ເອີ້ນວ່າລົມ. ຄັນຢູ່ນິ່ງໆ ວ່າງໆ ເອີ້ນອາກາດ, ຄັນມັນພັດໄຫວ ເອີ້ນວ່າລົມ. ນີ້ ນັ້ນ ລົມກໍເປັນຂອງບໍ່ທ່ຽງ. ອັນນີ້ ໂອ້ ແຮ່ງເຫັນຄັກ. ແຕ່ລົມຫາຍໃຈກໍຍັງເຂົ້າອອກ ເຂົ້າອອກ, ນອນຫຼັບກໍເຂົ້າອອກ, ຕື່ນ ເຮັດຫຍັງກໍຕາມ ສະໜຸກທຸກສຸກ, ຢືນຍ່າງນັ່ງນອນເຄື່ອນໄຫວໄປມາຫຍັງ ມັນກໍເຂົ້າກໍອອກຂອງມັນຢູ່ຈັ່ງຊີ້ ແລ້ວມັນຊິທ່ຽງຈັ່ງໃດລະ? ແຮ່ງເຫັນຄັກນີ້ນະ. ລົມພາຍນອກ ລົມພາຍໃນກໍລົມອັນດຽວກັນນະ. ແຕ່ວ່າເພິ່ນໃຫ້ເບິ່ງວ່າ ຈະໜ້ອຍຫຼາຍໃນນອກກໍຕາມ, ລົມພາຍໃນ ໃນກາຍເຮົາກໍດີ, ໃນກາຍຜູ້ອື່ນກໍດີ, ໃນພາຍໃນພາຍນອກ ຫຼືທັງໃນພາຍໃນພາຍນອກ ຄືກັນເບິດ, ຄືເປັນຂອງບໍ່ທ່ຽງນະ, ມີອັນປ່ຽນແປງເປັນຢ່າງອື່ນເປັນທຳມະດາ. ນີ້ ຮອດທີເທົ່າໃດແລ້ວກີ້ນີ້ນະ? ຂໍ້ທີ 9 ແລ້ວບໍ? ຍັງຂໍ້ສຸດທ້າຍ ເອົາເບິດ ຂັນທະສູດ ວ່າດ້ວຍຂັນ. ອັນນີ້ກໍຄືກັນ ເພິ່ນເທດອີກຄັ້ງໜຶ່ງຢູ່ນະຄອນເມືອງສາວັດຖີ ວັດເຊຕະວັນຄືກັນ. ພິກຂຸທັງຫຼາຍ ຮູບບໍ່ທ່ຽງ ໝາຍເຖິງຮູບກໍຄືສ່ວນທີ່ເປັນກາຍຫັ້ນແຫຼະເນາະ, ມີຄວາມປ່ຽນແປງ, ມີພາວະໂດຍອາການອື່ນ. ອັນນີ້ກໍໝາຍເຖິງຂັນຫ້ານັ້ນເອງ, ເວທະນາ, ສັນຍາ, ສັງຂານ, ວິນຍານ ເປັນຂອງບໍ່ທ່ຽງ, ມີຄວາມປ່ຽນແປງເປັນຢ່າງອື່ນເປັນທຳມະດານະ. ພິກຂຸທັງຫຼາຍ ຜູ້ໃດສັດທາ ເຊື່ອໝັ້ນທຳເຫຼົ່ານີ້ຢ່າງນີ້, ຜູ້ນີ້ເຮົາຮຽກວ່າສັດທານຸສາລີ, ກ້າວລົງສູ່ອະລິຍະມັກ, ຍ່າງລົງສູ່ພູມຂອງສັດຕະບຸລຸດ, ຜ່ານພູມຂອງປຸຖຸຊົນໄດ້ແລ້ວ, ບໍ່ຄວນທຳກຳທີ່ທຳແລ້ວໃຫ້ໄປເກີດໃນນະລົກ, ກຳເນີດໃນສັດເດຍລະສານ ຫຼື ພູມແຫ່ງເປດ. ບໍ່ສົມຄວນຕາຍຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ພິກຂຸທັງຫຼາຍ, ທຳເຫຼົ່ານີ້ຂອງຜູ້ໃດຮູ້ແຈ້ງໂດຍຍິ່ງດ້ວຍປັນຍາຢ່າງນີ້, ຜູ້ນີ້ເຮົາຮຽກວ່າທຳມານຸສາລີ, ກ້າວລົງສູ່ອະລິຍະມັກ, ຍ່າງລົງສູ່ພູມຂອງສັດຕະບຸລຸດ, ຜ່ານພູມຂອງປຸຖຸຊົນໄດ້ແລ້ວ, ບໍ່ຄວນທຳກຳທີ່ທຳແລ້ວໄປເກີດໃນນະລົກ, ກຳເນີດສັດເດຍລະສານ ຫຼື ພູມແຫ່ງເປດ. ບໍ່ສົມຄວນຕາຍຕາບເທົ່າທີ່ຍັງບໍ່ທຳໃຫ້ແຈ້ງເຊິ່ງໂສດາປັດຕິຜົນ. ພິກຂຸທັງຫຼາຍ, ຜູ້ໃດຮູ້ເຫັນທຳເຫຼົ່ານີ້ຢ່າງນີ້, ຜູ້ນີ້ເຮົາຮຽກວ່າອະລິຍະສາວົກ ຜູ້ເປັນໂສດາບັນ, ບໍ່ມີທາງຕົກຕ່ຳ, ມີຄວາມແນ່ນອນທີ່ຈະສຳເລັດສຳໂພທິໃນວັນຂ້າງໜ້າ. ສຳລັບຫຼວງວ່າເປັນຜູ້ທ່ຽງແທ້ ຕັດສະຮູ້ໃນເບື້ອງໜ້າ. ອັນນີ້ສຳລັບຈຸລາວ່າສຳເລັດສຳໂພທິໃນເບື້ອງໜ້າ. ຂັນທະສູດຈົບ, ໂອກັນຕະສັງຍຸດຈົບ. ເຫັນບໍ່? ຢູ່ໃນນີ້ມີຢູ່ 10 ພະສູດເລີຍນະ, ລ້ວນແຕ່ເວົ້າເຖິງຄວາມບໍ່ທ່ຽງທັງນັ້ນ. ຄັນເຫັນຄວາມບໍ່ທ່ຽງ, ເຫັນອະນິດຈັງ, ມັນກໍເຫັນຫຍັງຕໍ່ໄປ? ທຸກຂັງ. ສິ່ງໃດບໍ່ທ່ຽງ, ສິ່ງນັ້ນເປັນສຸກຫຼືເປັນທຸກ? ເພິ່ນຊິຖາມຕະຫຼອດ ພະພຸດທະເຈົ້ານີ້, ຖາມພິກຂຸກໍດີ, ຖາມພະລາຮຸນກໍດີ. ສິ່ງນັ້ນເປັນທຸກຂ້ານ້ອຍ, ແລະ ສິ່ງໃດເປັນທຸກ ຄວນຫຼືທີ່ຈະຮຽກວ່າເປັນຂອງເຮົາ, ວ່າເປັນຕົວຕົນຂອງເຮົາ? ບໍ່ຄວນຂ້ານ້ອຍ. ນະ ຄັນເຫັນອະນິດຈັງກໍຕ້ອງເຫັນທຸກຂັງ, ເຫັນທຸກຂັງກໍເຫັນອະນັດຕາ, ມັນໄປຫັ້ນ. ນັ້ນ ອັນນັ້ນກໍເປັນຄຸນທຳພະໂສດາບັນໄດ໋, ເຫັນແຈ້ງອີ່ຫຼີ. ບາດສະຫຼຸບມາສຸດທ້າຍມາຮອດຂັນຫ້າ. ເປັນຫຍັງເພິ່ນຈຶ່ງແຍກເຖິງຂະໜາດວ່າ 10 ພະສູດອັນນີ້ນະ? ເພາະເພິ່ນຢາກໃຫ້ມຸ່ງໝາຍໄປມ້າງຕົວສັກກາຍະທິດຖິ. ເຂົ້າໃຈບໍ່? ຈົນເຫັນແຈ້ງວ່າ ອັນເວົ້າຫຍໍ້ລວມໝົດໃນ 10 ພະສູດນີ້ ລວມຫຍໍ້ລົງກໍຄືຂັນຫ້າ, ຫຍໍ້ລົງອີກຄືຮູບນາມ, ຮູບກັບນາມ, ກາຍກັບໃຈເທົ່ານັ້ນເອງ. ໃຫ້ເຫັນວ່າເປັນຂອງບໍ່ທ່ຽງ, ເປັນທຸກ ຫຼືວ່າທົນໄດ້ຍາກ, ບໍ່ແມ່ນຕົວຕົນຂອງຕົນ. ມ້າງອັດຕາ ຄວາມເປັນຕົວຕົນ, ອັດຕະນິຍາ ຄວາມວ່າເປັນຂອງຕົນອອກໄປໄດ້ ນັ້ນແຫຼະຄືມ້າງສັກກາຍະທິດຖິ, ສັງໂຍດຂໍ້ທີໜຶ່ງຂອງພະໂສດາບັນທີ່ລະໄດ້. ເຫັນບໍ່? ນີ້ເພິ່ນຈະມາຢ້ຳເທຢ້ຳວ່າ ອາດຕະມາ ປາດໂທ້ ນະ. ເພາະວ່າມັນເປັນດ່ານທຳອິດຂອງຄຸນທຳພະໂສດາບັນ, ສັງໂຍດທີ່ເພິ່ນຕ້ອງລະໃຫ້ໄດ້ ສັກກາຍະທິດຖິນະ. ຄັນລະອັນນີ້ບໍ່ໄດ້ ບໍ່ແມ່ນພະໂສດາບັນ. ເປັນຫຍັງຍຶດຖືຢ່າງໜຽວແໜ້ນວ່າເປັນຂອງທ່ຽງ, ເປັນຕົວເຮົາຂອງເຮົາອີ່ຫຼີອໍຫຼໍນະ ແລ້ວນະ. ນັ້ນແຫຼະ. ຫຍໍ້ເປັນບໍ່ແຫຼະ ອັນຂັນຫ້າອັນນັ້ນ ວ່າເປັນຮູບນາມກາຍໃຈນະ? ຫຍໍ້ ຫຼືວ່າໃຫ້ສັ້ນເຂົ້າ ກໍຄືສ່ວນທີ່ເປັນຮູບປະຂັນນັ້ນເປັນກາຍ ອັນປະກອບຈາກມະຫາພຸດທະຮູບທັງສີ່ ປະກອບຂຶ້ນຈາກດິນ ນ້ຳ ໄຟ ລົມ. ນີ້ຄືຮູບປະຂັນ. ສ່ວນທີ່ເປັນເວທະນາ ສັນຍາ ສັງຂານ ວິນຍານ ອັນນີ້ເປັນນາມ ເປັນນາມມະຂັນເດີ. ໂຕນີ້ເອີ້ນວ່າໃຈ, ນາມຈິດ ຫຼືນາມເຈຕະສິກ. ເຮົາໂດຍລະອຽດ ນາມຈິດກໍຄືສ່ວນທີ່ເປັນວິນຍານ, ເຈຕະສິກກໍຄືອາການຂອງຈິດ, ເວທະນາ ສັນຍາ ສັງຂານ. ວ່າລວມ ເພາະວ່າໃຈ ແລະ ອາການຂອງໃຈກໍຄືໃຈນັ້ນເອງ ກໍເລີຍວ່ານາມ ຫຼືວ່າໃຈ. ວ່າຄວາມລາວເຮົາກໍວ່າຮ່າງກາຍກັບຈິດໃຈ. ພາສາບາລີກໍວ່າຮູບກັບນາມເທົ່ານັ້ນ. ຫຍໍ້ຂັນຫ້າລົງໄປເຫຼືອເທົ່ານັ້ນ. ແລ້ວກໍເຫັນຕາມຄວາມເປັນຈິງວ່າ ຮູບນາມກາຍໃຈ ຫຼືຂັນຫ້ານີ້ ຮູບ ເວທະນາ ສັນຍາ ສັງຂານ ວິນຍານນີ້ວ່າເປັນຂອງບໍ່ທ່ຽງ, ທົນໄດ້ຍາກ, ບໍ່ແມ່ນຕົວຕົນຂອງຕົນ. ຄັນຍົກຮູບຂຶ້ນມາ, ຍົກສຸດທີ່ເປັນກາຍຂຶ້ນມາກໍວ່າ ນີ້ ນັ້ນບໍ່ແມ່ນຂອງເຮົາ. ເຮົາບໍ່ເປັນອັນນັ້ນ, ອັນນັ້ນບໍ່ແມ່ນຕົວຕົນຂອງເຮົາ. ຍົກເວທະນາຂຶ້ນມາ, ຄວາມສຸກ ຄວາມທຸກເປັນກາງໆ, ບໍ່ສຸກບໍ່ທຸກ. ເວທະນາກະ ນັ້ນບໍ່ແມ່ນຂອງເຮົາ. ເຮົາບໍ່ເປັນອັນນັ້ນ, ອັນນັ້ນບໍ່ແມ່ນຕົວຕົນຂອງເຮົາ. ເໝືອນເອົາມາຕັ້ງໄວ້ ແລະ ຊີ້ໃສ່. ເໝືອນເຮົາແຍກຈິດອອກໄປມາເບິ່ງ, ເພິ່ນຈະເວົ້ານັ້ນນະ, ນັ້ນນະ ມັນກໍແຍກອອກໄປໃຫ້ມັນຢູ່ຫ່າງ. ເອົາ ແຍກຫຍັງອອກມາອີກ? ແຍກສັນຍາຂັນອອກມາ. ນັ້ນບໍ່ແມ່ນຂອງເຮົາ. ເຮົາບໍ່ເປັນອັນນັ້ນ. ອັນນັ້ນບໍ່ແມ່ນຕົວຕົນຂອງເຮົາ. ອັນຄວາມຈຳໄດ້ໝາຍຮູ້ກໍໄດ້. ເຫັນບໍ່? ສັນຍາແປວ່າຈຳໄດ້ໝາຍຮູ້ເດ້, ຈື່ໄດ້ໝາຍຮູ້. ບາດນີ້ ຈື່ຮູບ ຈື່ສຽງ ຈື່ກິ່ນ ຈື່ລົດໄດ້ນະ, ອັນນັ້ນແຫຼະສັນຍາຂັນ. ອັນນີ້ຜູ້ຊາຍ ອັນນີ້ແມ່ຍິງ ອັນນີ້ງາມ ອັນນີ້ຂີ້ຮ້າຍ, ຮອດຄຸນລັກສະນະມັນກໍຍັງຈື່ພຸ້ນນະ, ຫັ້ນນະ. ຮູ້ ຈື່ກິ່ນ ກິ່ນອັນນີ້ ກິ່ນຫຍັງຫອມ ຂິວ ເໝັນ, ກິ່ນຫຍັງ ກິນລາບ ກິນກ້ອຍ ກິນຜັກຫອມ ກິນຫຍັງມັນຈື່. ກິນສະບູ ນັ້ນນະ. ມັນຈື່ນະ ສັນຍາຂັນ ແລ້ວກໍຍັງວ່າຄັກບໍ່ຄັກອີກເດ້ນະ. ກິນດີກິນບໍ່ດີພຸ້ນ ມັນໄປຮອດ ຈື່ຮອດຄຸນລັກສະນະຂອງມັນ. ບາດນີ້ມັນນັ້ນກໍໄວ້ຂອງເຮົາຄືກັນ ເອົາຍົກຫຍັງອອກມາອີກ ຍົກສັງຂາລະຂັນ. ສັງຂານຄືການປຸງແຕ່ງ ບາງເທື່ອມັນກໍເລີຍເວທະນາໄປກໍຢາກໄດ້ ບາງເທື່ອມັນກໍຊັງ ໂກດ ຮ້າຍ ບໍ່ພໍໃຈ ນະ ມັນປຸງແລ້ວບາດນີ້ ເລີຍສັນຍາ ເລີຍເວທະນາເປັນປຸງແຕ່ງໄດ້ບາດນີ້. ຍົກຕົວຢ່າງເດີ ກໍຊິອຸປະມາໃຫ້ເບິ່ງ ເອົາ ເຫັນອັນນີ້ ນີ້ ເຈ້ຍກະທົບໃສ່ຕານີ້ ສັນຍາຂັນມັນກໍວ່າ ໂອ້ ອັນນີ້ເຈ້ຍອະນາໄມ ຫຼືວ່າເຈ້ຍເຊັດປາກເຊັດໜ້າກໍວ່າໄປ ທິດຊູກໍວ່າໄປ ສັນຍາຂັນໄດ໋. ບາດນີ້ຄັນເວທະນາຂັນເກີດ ມັນກໍ ໂອ້ ຄັກເລີຍ ເປັນຕາໃຊ້ດີເດ້ອັນນີ້ ຄັກເດ້. ຄັນຍີ່ຫໍ້ຫຍັງ ອັນນັ້ນສັນຍາຂັນ ໂອ້ ຍີ່ຫໍ້ອັນນັ້ນອັນນີ້ ໂອ້ ຊື່ມັນອັນນີ້ເນາະ ຫຼືມັນເຄີຍເຫັນມາວ່າ ມິກິໂກະ ຄັນມັນຈື່ໄດ້ ມັນເຄີຍອ່ານ ໂອ້ ເຫັນຜ່ານຕາກໍຈື່ໄດ້ແລ້ວ ຍີ່ຫໍ້ມິກິໂກະນະ. ອັນນັ້ນສັນຍາຂັນ ຫຼືວ່າເຈ້ຍອະນາໄມນີ້ ເຈ້ຍເຊັດນີ້ ອັນສັນຍາຂັນ ຄັກ ເປັນຕາໃຊ້ ນີ້ເວທະນາ. ຕັນຫາ ໂອ້ ຢາກໄດ້ເດ້ເນາະ. ສັງຂານໄດ້ບາດນີ້ ສັງຂານເກີດໄດ້ບາດນີ້ ໂອ້ ຢາກໄດ້ເດ້ ລາຄາເທົ່າໃດເນາະ ພຸ້ນ ມັນຫາ ມັນປຸງໄປແລ້ວບາດນີ້ ຢູ່ຮ້ານໃດຫວາ ພຸ້ນ ຖາມຫາຮອດຮ້ານພຸ້ນບາດນີ້ ເມືອຊິໄປຊື້ກ່ອນນາ ເພາະວ່າ ພຸ້ນ ມັນໄປຮອດຮ້ານແລ້ວ ວາງແຜນຊິໄປຊື້ແລ້ວ ລາຄາເທົ່າໃດ ຖາມຮອດລາຄາແລ້ວ ເບິ່ງດູ ຈັກວ່າແພງບໍ່ຈັກເນາະ ເພາະວ່າ ຮະ ບາດນີ້ຄັນວ່າ ເອົ້າ ຄັນໃນອາລົມທີ່ບໍ່ພໍໃຈ ຕາໄດ້ເຫັນໄດ້ບໍ່ນີ້ ສັນຍາຂັນກໍຈື່ໄດ້ວ່າເຈ້ຍເຊັດປາກເຊັດໜ້າ ບໍ່ຄັກອັນນີ້ ຮ້າຍ ທຸກຂະເວທະນາໄດ້ບາດນີ້. ໂອ້ຍ ຈະເອົາມາໃຊ້ໄປສັງ ອັນນີ້ ໂອ້ຍ ແນວນີ້ກໍຍັງເອົາມາໃຊ້ ເພາະວ່າບໍ່ຄັກ ກໍຕິແລ້ວບາດນີ້ ເຫັນບໍ່? ກໍເປັນສັງຂານ ອັນຮູ້ບາດນີ້ ມັນຮູ້ວ່າໄດ້ເຫັນນະ ມັນໄດ້ເຫັນ ມັນຮູ້ວ່າເຫັນນະ ອັນນັ້ນເປັນສັນຍາ ເປັນວິນຍານ. ເຫັນບໍ່? ເຫັນ ອັນນະ ວິນຍານມີເທົ່ານັ້ນໄດ໋ ວິນຍານນະ. ເຫັນບໍ່? ເຫັນ ວິນຍານ. ໄດ້ຍິນບໍ່? ໄດ້ຍິນ. ລົມພັດກະທົບໃສ່ ນີ້ ກະທົບ ລົມກະທົບຄີງນີ້ ຮູ້ສຶກບໍ່ນີ້? ຮູ້ສຶກບໍ່? ຮູ້. ອັນນັ້ນວິນຍານ. ເຢັນບໍ່? ເຢັນນະ ມັນເປັນ ເຢັນນະ ມັນຮູ້ວ່າເຢັນນະ ວິນຍານ. ໂອ້ຍ ບໍ່ຄັກ ນັ້ນ ເວທະນາ ເຫັນບໍ່? ແມ່ນຫຍັງມາກະທົບໃສ່ກັບໂຕເຮົາ? ລົມ ສັນຍາ. ເຫັນໄດ໋? ແມ່ນຫຍັງບາດນີ້ກະທົບທາງກາຍ? ກໍເປັນຮູບປະຂັນໃນສ່ວນທີ່ເປັນກາຍ ຮູ້ ມັນຮັບຮູ້ໄດ້ນະ ທາງກາຍ ຮູ້ທາງກາຍ ຮູ້ທາງຜິວໜັງ. ຜິວໜັງເປັນຫຍັງ? ເປັນຮູບປະຂັນ. ລົມມາກະທົບກໍເປັນຮູບຄືກັນ ຮູບພາຍນອກ ແນ່ ແຕ່ເປັນສ່ວນ ເປັນລົມນະ. ຄັນວ່າໃນທາດສີ່ກໍເປັນລົມ ແຕ່ຄັນວ່າໃນຂັນຫ້າກໍເປັນຮູບປະຂັນຄືກັນ. ລົມນະເປັນຮູບ ບັດນີ້ຜິວໜັງກາຍກໍເປັນຮູບ ຄວາມຮູ້ສຶກວ່າລົມມາກະທົບ ວິນຍານ. ຄັກບໍ່? ເຢັນບໍ່? ໂອ້ຍ ເຢັນສະບາຍ ເວທະນາ. ໂອ້ຍ ໜາວໂພດ ໝຸດໝັດ ທຸກຂະເວທະນາ. ພັດມາຕາຍຫຍັງເດ? ບາດນີ້ສັງຂານຢາກຮ້າຍແລ້ວ ຄືໜາວຕາຍແທ້ເດ. ອັນນັ້ນ ອຸກອັງສັງຂະຍາ ເປັນສັງຂານປຸງແຕ່ງແລ້ວບາດນີ້ ເຫັນບໍ່? ນີ້ ຄັນເຮົາພິຈາລະນານັ້ນນີ້ ເອົາຄັກໆໄດ໋. ຢ່າລືມວ່າໃນຂະນະທີ່ເຮົາພິຈາລະນາຫັ້ນນະ ໃຫ້ຮູ້ຕາມຄວາມເປັນຈິງຊື່ໆ ໄດ໋ ບໍ່ແມ່ນປຸງແຕ່ງນຳມັນໄດ໋. ເວລານັ້ນກິເລດບໍ່ເກີດ. ໃນຂະນະທີ່ພິຈາລະນາທຳຕາມຄວາມເປັນຈິງ ອະກຸສົນຈະບໍ່ເກີດ. ມັນເໝືອນກຳລັງຄົ້ນຄວ້າຢູ່ ກຳລັງພິຈາລະນາ ໂຍນິໂສມະນະສິການ. ຕອນນີ້ເຮົາເອົາຫຍັງມາພິຈາລະນາກໍໄດ້ໝົດ ບໍ່ໝາຍຕັ້ງແຕ່ໃນກະໂຕເທົ່ານັ້ນແລ້ວ ບາດນີ້ແມ່ນຫຍັງກໍໄດ້ໝົດ ສິ່ງແວດລ້ອມອ້ອມຂ້າງເຮົາ ແຕ່ມາໂຍງໃສ່ທຳພະພຸດທະເຈົ້າສະແດງ ຍົກເຟືອງຂຶ້ນມາ ອັນນີ້ກໍເປັນຮູບ ເປັນວັດຖຸ ເປັນຮູບປະຂັນນະ ປະກອບເຂົ້າຈາກທາດທັງສີ່ຄືກັນນະ ແຕ່ຕ່າງແຕ່ວ່າມັນຊິໜ້ອຍມີຫຼາຍເທົ່ານັ້ນ ແຕ່ກໍມັນເປັນໜຶ່ງໃນຫັ້ນກໍມີທາດທັງສີ່ແນ່ນອນແຫຼະ ມີນ້ຳນະ ດິນ ນ້ຳ ລົມ ໄຟ ຢູ່ໃນຫັ້ນ ຫຼືວ່າອາກາດນະ ຄັນໃຫ້ລະອຽດກໍອາກາດດ້ວຍ ເພາະວ່າມີທາດສີ່ ທາດຫ້າ ທາດຫົກເດ້. ທາດສີ່ກໍແມ່ນຫຍັງ? ດິນ ນ້ຳ ລົມ ໄຟ ລົມ. ທາດຫ້າກໍອາກາດສະທາດຕໍ່ເຂົ້າມາ, ທາດຫົກກໍວິນຍານະທາດຕໍ່ເຂົ້າມາອີກ. ຄົບໝົດເລີຍ ແຮ່ງລະອຽດບາດນີ້ນະ. ຊ່ອງວ່າງໃນຮ່າງກາຍຄືອາກາດ, ຜູ້ຮູ້ສຶກນຶກຄິດຄືວິນຍານ ກໍມີໃນກາຍນີ້. ອັນນີ້ລະອຽດເຂົ້າໄປອີກນັ້ນ. ແຕ່ວ່າຖ້າອາກາດກໍເປັນ ຈັດຢູ່ໃນຮູບປະທາດຄືເກົ່າ, ເປັນຮູບຄືກັນນະ, ເປັນຮູບປະຂັນເບິດເນາະ. ດິນ ນ້ຳ ໄຟ ລົມ ອາກາດ ເປັນຮູບປະຂັນເບິດ. ບັດນີ້ວິນຍານນະເປັນນາມ ເຫັນບໍ່? ເທົ່ານັ້ນ. ຈັ່ງຊັ້ນຢູ່ໃນອາຍະຕະນະພາຍນອກ ພາຍໃນຫົກ, ຜັດສະຫົກ, ເວທະນາຫົກ, ຕັນຫາຫົກ, ເຈດຕະນາຫົກ ຢູ່ໃນຫັ້ນ. ແມ່ນແຫຼະ. ແລ້ວກໍຂັນຫ້າ ທາດສີ່ ທາດຫ້າ ທາດຫົກ ລວມຫຍໍ້ລົງໄປກໍມີແຕ່ຮູບກັບນາມ ກາຍກັບໃຈເທົ່ານັ້ນເອງ. ແຕ່ໃຫ້ເຫັນວ່າມັນເປັນຂອງບໍ່ທ່ຽງເດ້, ເປັນຂອງບໍ່ທ່ຽງ ເປັນທຸກ ຫຼືວ່າທົນໄດ້ຍາກ, ບໍ່ແມ່ນຕົວຕົນຂອງຕົນ. ອາດຕະມາມັກຄຳໜຶ່ງ, ຄຳແປວ່າທຸກຂັງນີ້ ແປວ່າທົນໄດ້ຍາກນີ້. ໂຕນີ້ມັນຊິເປັນຄຳກາງໆ. ເພາະວ່າຄັນຜູ້ຢູ່ເໜືອການປຸງແຕ່ງຈິດຂອງເພິ່ນ ເໜືອອາລົມທັງປວງແລ້ວ ຄືພະອະລະຫັນເພິ່ນບໍ່ທຸກ, ເພິ່ນໝົດຄວາມທຸກແລ້ວ. ບາດນີ້ເພິ່ນຄືມາບອກເຮົາວ່າເປັນທຸກ. ແຕ່ຄັນແປທຸກຂັງຢ່າງໜຶ່ງ ແປວ່າທົນໄດ້ຍາກ, ອັນນີ້ເປັນຄຳກາງໆ ເພາະວ່າພະອະລິຍະເຈົ້າເພິ່ນພົ້ນທຸກແລ້ວ. ແຕ່ຄັນວ່າແປວ່າທົນໄດ້ຍາກນີ້ຖືກເລີຍ, ເພາະວ່າທຸກຢ່າງມັນຢູ່ໃນສະພາບເດີມບໍ່ໄດ້, ມັນຈະທົນຢູ່ບໍ່ໄດ້, ນັ້ນແຫຼະຄືທຸກຂັງ. ໝາຍງ່າຍວ່າ ອະນິດຈັງເປັນເຫດ, ທຸກຂັງເປັນຜົນ. ໃນນີ້ກໍໄດ້. ເອົາ ມັນມີຫຍັງກໍຢ່າ ຄັນມັນບໍ່ທ່ຽງ ມັນຕ້ອງປ່ຽນ. ໃນເມື່ອມັນທົນຢູ່ບໍ່ໄດ້ໃນສະພາບເດີມ, ອັນນັ້ນແຫຼະຄືທຸກຂັງ. ເອົາ ແມ່ນຫຍັງກໍຢ່າ ຄັນປຸງແຕ່ງແມ່ນບໍ່? ຄັນປະກອບເຂົ້າ ມັນກໍຕ້ອງປ່ຽນແປງ. ເມື່ອປ່ຽນແປງ ໃນຂະນະທີ່ມັນປ່ຽນແປງໄປນັ້ນແຫຼະ ເອີ້ນວ່າທົນໄດ້ຍາກ, ທົນຢູ່ໃນສະພາບເດີມບໍ່ໄດ້. ເຫັນບໍ່ ດຽວນີ້ເຮົານັບມື້ເປັນຈັ່ງໃດລະ? ເຖົ້າ. ທຸກຂັງເລີຍນະ. ອັນໃນຂະນະທີ່ມັນປ່ຽນນັ້ນນະ ອະນິດຈັງ. ແຕ່ໃນເມື່ອມັນສະພາບມັນຢູ່ຢ່າງເດີມບໍ່ໄດ້ ມັນຄ່ອຍເສື່ອມໄປ ເສື່ອມໄປ ທຸກຂັງ. ທົນຢູ່ໃນສະພາບເດີມບໍ່ໄດ້ອີກແລ້ວ. ຍ້ອນຫຍັງ? ຍ້ອນມັນບໍ່ທ່ຽງ. ໃນຂະນະທີ່ມັນເສື່ອມໄປ ເສື່ອມໄປນັ້ນຄືທຸກຂັງ, ມັນປ່ຽນສະພາບໄປແລ້ວ. ບາດນີ້ມັນບໍ່ແມ່ນໂຕເຮົາຂອງເຮົາ ເພາະເຮົາບໍ່ສາມາດບັງຄັບມັນໄດ້. ມັນໄປເປັນປ່ຽນໄປຕາມເຫດຕາມປັດໄຈຂອງມັນ. ຖ້າມັນຂອງເຮົາກໍບັງຄັບໄດ້ຕິ? ຢ່າເປັນຢ່າງນັ້ນ ຈົ່ງເປັນຢ່າງນີ້ໄດ້ບໍ່? ບໍ່ໄດ້. ນັ້ນແຫຼະ ອະນັດຕາ ມັນເປັນໄປ. ເມື່ອມີການເກີດຂຶ້ນກໍມີປ່ຽນແປງແຕກດັບ. ນັ້ນແຫຼະ ຫັ້ນ ເບິ່ງຄັກໆເດີ ທຸກຢ່າງມັນເກີດແລ້ວມັນຄ່ອຍໆປ່ຽນໄປ ປ່ຽນໄປ. ໃນຂະນະທີ່ມັນ ອັນເອີ້ນວ່າສະພາບທີ່ມັນປ່ຽນແປງນະ ເອີ້ນວ່າອະນິດຈັງ. ໃນຂະນະທີ່ມັນທົນຢູ່ບໍ່ໄດ້ໃນສະພາບເດີມ ມັນປ່ຽນໄປນັ້ນແຫຼະ ເອີ້ນວ່າທຸກຂັງ. ເພິ່ນຈັ່ງວ່າທົນໄດ້ຍາກ. ອັນນີ້ຖືກຫຼາຍ ໂຕນີ້ຄັກຫຼາຍ ທ່ານມັກໂຕນີ້ຄັກນະ. ອີ່ຫຍັງກໍຢ່າ ຄັນມັນບໍ່ທ່ຽງນະ. ຍົກຕົວຢ່າງ ເຮົາຕັ້ງຂອງ ນີ້ແມ່ນຫຍັງ ຕັ້ງຂອງເປັນໃດ ຕັ້ງບໍ່ທ່ຽງເປັນໃດ ນີ້ ອັນນີ້ທຸກຂັງເລີຍນີ້ນະ ເຫັນບໍ່? ເປັນຫຍັງມັນຈັ່ງທຸກຂັງ ມັນຈັ່ງລົ້ມ? ມັນບໍ່ທ່ຽງ ມັນລົ້ມນີ້ທຸກຂັງເລີຍນີ້. ເປັນຫຍັງມັນ ບາດນີ້ມັນບໍ່ແມ່ນຂອງເຮົາ ມັນກໍເປັນໄປຢູ່ຢ່າງນີ້ນະ. ອີ່ຫຍັງກໍຢ່າ ຄັນມັນບໍ່ທ່ຽງ ມັນກໍຕ້ອງປ່ຽນແປງ ຈະຢູ່ໃນສະພາບເດີມບໍ່ໄດ້ ນັ້ນແຫຼະທຸກຂັງ ເຫັນບໍ່? ເບິ່ງຄັກໆນະ. ແຕ່ວ່າເມື່ອຈິດບໍ່ຍຶດຖື ບາດນີ້ ເພິ່ນບໍ່ທຸກເດ້ບາດນີ້ ບໍ່ທຸກນຳມັນນະ ບໍ່ອຸກບໍ່ອັ່ງ ບໍ່ໂສກບໍ່ເສົ້ານະນາ. ແຕ່ເຮົາສ່ວນຫຼາຍທຸກຂັງໄປຄິດແຕ່ໂຕນັ້ນ ຄິດແຕ່ຄວາມທຸກ ຄວາມໂສກເສົ້າ ຄວາມໂສກາອາໄລອາວອນ ແລ້ວເຮົາຄິດວ່າອັນນັ້ນເປັນທຸກ ຫຼືເຈັບປວດ ມຶນເມື່ອຍ ກໍແມ່ນ. ແຕ່ວ່າບັດໃນຂະນະທີ່ມັນມຶນ ມັນເມື່ອຍ ມັນເຈັບ ມັນປວດ ອັນນັ້ນແຫຼະຄືມັນທົນຢູ່ໃນສະພາບເດີມບໍ່ໄດ້. ຫວ່າງກີ້ນີ້ມັນບໍ່ໄດ້ປວດ ບັດນີ້ມັນຄືມາປວດ ທຸກຂັງແລ້ວ ເຫັນບໍ່? ເຮົາບໍ່ໄດ້ຢາກທຸກ ເຮົານັ້ນຫັ້ນນະ ແຕ່ມັນຫາກເປັນຂອງມັນເອງ ນັ້ນແຫຼະຄືທຸກຂັງ. ຈຶ່ງແປວ່າມັນທົນໄດ້ຍາກ ມັນຢູ່ຢ່າງເດີມບໍ່ໄດ້. ເພາະຫຍັງ? ເພາະມັນບໍ່ທ່ຽງ. ອັນນີ້ງູຄືນຫາເຫດມັນນະ ເຫັນບໍ່? ຄາຍໆວ່າ ອັນອະນິດຈັງນະເປັນເຫດ ວ່າງ່າຍໆຊະ ທຸກຂັງນະເປັນຜົນ ຜົນເພາະມັນບໍ່ທ່ຽງ. ເມື່ອມັນບໍ່ທ່ຽງ ມັນກໍທົນຢູ່ສະພາບເດີມບໍ່ໄດ້ຕິ ມັນຕ້ອງປ່ຽນແປງ ເຫັນບໍ່? ຄືເຮົາທົນບໍ່ໄດ້ກໍທົນບໍ່ໄດ້ອີ່ຫຼີເນາະ ສຸດທ້າຍກໍພິກເທົ່ານັ້ນແຫຼະບາດນີ້ ມັນມຶນແຮງຫຼາຍເນາະ. ເປັນຫຍັງ? ໂອ້ຍ ອົດບໍ່ໄດ້ແລ້ວ ເຫັນບໍ່? ກໍຍັງເວົ້າຢູ່ຫັ້ນເດ້ ໂອ້ຍ ບໍ່ໄຫວແລ້ວ ບໍ່ໄຫວ ທຸກຂັງ ມັນທຸກຂັງໃນຕອນນັ້ນ ໂອ້ຍ ອົດບໍ່ໄດ້ແລ້ວ ອົດບໍ່ໄດ້ແລ້ວ ທຸກຂັງເດ້ ສຸດທ້າຍກໍພິກຕິເນາະ. ພິກກໍສະແດງວ່າອັນນັ້ນແຫຼະ ທຸກຂັງເຕັມລອບແລ້ວ. ຕອນມັນເລີ່ມປວດ ມັນເລີ່ມເປັນມີອາການນະ ອະນິດຈັງນະ ອາການມັນກຳເລີບຂຶ້ນແຮງຂຶ້ນແຮງຂຶ້ນ ທຸກຂັງ ແມ່ນບໍ່? ໂອ້ຍ ທົນບໍ່ໄຫວແນ່ ຖືກປານຫຍັງກໍທົນໄດ້ຍາກ ທົນຢູ່ໃນສະພາບເດີມບໍ່ໄດ້ ນັ້ນແຫຼະຄືທຸກຂັງ. ການບັງຄັບບັນຊາບໍ່ໃຫ້ເປັນຢ່າງນັ້ນ ບໍ່ໃຫ້ເປັນຢ່າງນີ້ ຢາກໃຫ້ເປັນ ແຕ່ມັນກໍເປັນຢ່າງທີ່ເຮົາຄິດນະ ອັນນັ້ນແຫຼະເອີ້ນອະນັດຕາ. ເປັນທຸກ ເປັນທຸກຢູ່ບ່ອນໃດ? ບໍ່ຍຶດໝັ້ນຖືໝັ້ນພີ້ເດ້. ຄັນບໍ່ຍຶດໝັ້ນຖືໝັ້ນບໍ່ທຸກ. ນັ້ນແຫຼະ ບໍ່ແມ່ນຂັນຫ້າເປັນຕົວທຸກເດ້ ອຸປາທານໃນຂັນຫ້າເປັນຕົວທຸກ. ລະວັງ ລະວັງຄຳເວົ້າຕົວນີ້ເດີ. ຫຼາຍຄົນເວົ້າຂັນຫ້າເປັນຕົວທຸກ ບໍ່ແມ່ນ ເວົ້າບໍ່ຈົບ. ຄວາມເຂົ້າໄປຍຶດໝັ້ນຖືໝັ້ນໃນຂັນຫ້ານັ້ນແຫຼະເປັນຕົວທຸກ. ຖ້າເຮົາບໍ່ຍຶດໝັ້ນວ່າເປັນຕົວເຮົາຂອງເຮົາ ມັນກໍບໍ່ທຸກ. ການບໍລິຫານຂັນກໍບໍລິຫານໄປນະ ບໍ່ແມ່ນບໍ່ໃຫ້ບໍລິຫານເລີຍ ບໍ່ແມ່ນບໍ່ໃຫ້ປ່ຽນອິລິຍາບົດ ມັນຢູ່ທ່າໃດທ່ານັ້ນ ບໍ່ແມ່ນບໍ່ໃຫ້ກິນເຂົ້າກິນນ້ຳເດ້. ແຕ່ວ່າຈິດບໍ່ໄປຍຶດໝັ້ນໃນຄວາມປ່ຽນແປງນັ້ນ ມັນກໍບໍ່ທຸກ. ຖ້າປ່ຽນແປງແລ້ວໄປຍຶດໝັ້ນ ໄປອຸໄປອັ່ງ ໄປໂສກເສົ້າໂສກາ ນັ້ນແຫຼະອຸປາທານແລ້ວບາດນີ້ ທຸກແລ້ວບາດນີ້ ແມ່ນບໍ່? ນີ້ ພະອະລະຫັນເພິ່ນກໍມີຂັນ ອັນນີ້ເປັນສ່ວນທີ່ເປັນຮູບ ເວທະນາ ສັນຍາ ສັງຂານ ວິນຍານນະ ເພິ່ນກໍຍັງມີ ແຕ່ວ່າຈິດເພິ່ນບໍ່ຍຶດໝັ້ນຖືໝັ້ນອີກແລ້ວ ຈຶ່ງຍັງມີແຕ່ເວທະນາທາງກາຍ ແຕ່ເວທະນາທາງຈິດທີ່ເປັນທຸກນະບໍ່ມີອີກແລ້ວນະ. ເພິ່ນກໍໄຂ້ ພະພຸດທະເຈົ້າກໍຊົງພະປະຊວນ ກໍໄຂ້ຄືກັນ ເພິ່ນກໍເຈັບກໍປວດ ເພິ່ນນັ່ງເຫິມກໍເມື່ອຍກໍມຶນຄືກັນ ແຕ່ວ່າການເມື່ອຍການມຶນນັ້ນບໍ່ໄດ້ເຮັດໃຫ້ເພິ່ນອຸກເພິ່ນອັ່ງຄືເຮົາ ບໍ່ຢາກຮ້າຍໃຜ ບໍ່ຄຽດ ບໍ່ຮ້າຍ ບໍ່ອຸກບໍ່ອັ່ງ ນີ້ ເພິ່ນບໍ່ມີອຸປາທານອີກແລ້ວ. ມັນຕ່າງຕົວນັ້ນ ເຫັນບໍ່? ແຕ່ວ່າສີລະອຸປາທານຂັ້ນຕົ້ນທີ່ສຸດ ຄືໃນທຳທີ່ກ່າວມາຫັ້ນ ຄືຄວາມເປັນໂສດາບັນ ຕ້ອງເຫັນຮູບນາມກາຍໃຈ ຫຼືຂັນຫ້າ ອາຍະຕະນະພາຍໃນພາຍນອກທັງປວງ ໃຫ້ເຫັນວ່າເປັນອະນິດຈັງ ເປັນຂອງບໍ່ທ່ຽງ, ມີຄວາມປ່ຽນແປງເປັນຢ່າງອື່ນເປັນທຳມະດາ. ຖ້າຮູ້ຕາມ ຫຼື ເກີດຕາມ ຮູ້ແຈ້ງຕາມສັດທາ, ດ້ວຍສັດທາ, ແລ່ນໄປຕາມດ້ວຍຄວາມເຊື່ອ, ບໍ່ເນັ້ນທາງປັນຍາ, ເອີ້ນວ່າສັດທານຸສາລີ. ຄົນນີ້ງ່າຍ, ເຊື່ອເພິ່ນສອນໃຫ້ລະພໍ, ບໍ່ຄິດຫຼາຍ. ແມ່ນ, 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 ພະພຸດທະເຈົ້າສອນນະແມ່ນຄວາມເພິ່ນ. ອັນນີ້ເອີ້ນວ່າສັດທານຸສາລີ. ໃນຄັນເພັ່ງພິຈາລະນາໂດຍປັນຍາ, ອັນນີ້ເອີ້ນວ່າທຳມານຸສາລີ. ຜູ້ນີ້ໂຍນິໂສມະນະສິການຫຼາຍ. ນີ້ ເອົາປັນຍານຳໜ້າ ຫຼືວ່າແລ່ນຕາມປັນຍາ, ເຊື່ອຕາມດ້ວຍປັນຍາໂຕນີ້. ຕາມໄດ້ໃສ່ໂຍນິໂສມະນະສິການຫຼາຍ. ກໍຈະເປັນທຳຂອງສັດຕະບຸລຸດຄືກັນ, ລ່ວງພົ້ນຄວາມເປັນປຸຖຸຊົນ, ເປັນອະລິຍະມັກ ຫຼື ໂສດາປັດຕິມັກ. ແນ່ນອນຈະຕ້ອງບັນລຸໂສດາປັດຕິຜົນ, ບໍ່ຕາຍກ່ອນ. ແລະກໍບໍ່ທຳກຳອັນຈະເປັນໄປເພື່ອໃຫ້ຕົກອະບາຍ, ເຊັ່ນ ໄປເກີດໃນນະລົກ, ເປັນສັດເດຍລະສານ ຫຼື ເປດ. ເປັນຜູ້ທ່ຽງແທ້ຈະບັນລຸສຳໂພທິ ຫຼື ຕັດສະຮູ້ໃນເບື້ອງໜ້າຢ່າງແນ່ນອນ. ນີ້ ບັດເຮົາມາໂຍງໃສ່ພຸ້ນ ມັນໄປລະສັກກາຍະທິດຖິ ໂຕນີ້ນະ, ແຕ່ລະຄວາມກຳໜັດຍັງບໍ່ໄດ້, ລະຄວາມພໍໃຈ ສັນທະລາຄະຍັງບໍ່ໄດ້, ເພາະອັນນັ້ນຕ້ອງລະດັບຄຸນທຳຂອງພະອະນາຄາມີ ຈັ່ງລະໄດ້ ລະກາມະສັນທະ. ໂສດາບັນຍັງມີຢູ່, ຖ້າເປັນຄາລະວາດກໍຍັງມີຄອບມີຄົວ ມີຜົວມີເມຍ ຍັງບໍລິໂພກກາມ. ສະກິທາຄາມີເຮັດໃຫ້ລົດລົງ, ລາຄະລົດລົງກວ່າພະໂສດາບັນ, ລາຄະ ໂທສະ ໂມຫະ, ແຕ່ຍັງລະບໍ່ໄດ້ຂາດ. ພຸ້ນບາດນີ້ ພະອະນາຄາມີພຸ້ນຈຶ່ງລະກາມະສັນທະໄດ້. ເຫັນບໍ່? ສັງໂຍດຂໍ້ທີສີ່ ກາມລາຄະ ຫຼື ກາມະສັນທະ ລະໄດ້ຂາດເລີຍ. ຢູ່ໃສມາຮອດນີ້ແລ້ວ ບໍ່ຍິນດີແລ້ວບາດນີ້ ໃນກາມທັງປວງ. ກິນອາຫານກໍເພື່ອຄວາມເປັນຢູ່ ແຕ່ບໍ່ແມ່ນຫຼົງລົດອາຫານ. ບາດນີ້ເລື່ອງບໍລິໂພກທາງກາມະຄຸນ ກາມາລົມທາງເພດນີ້ບໍ່ມີແລ້ວ, ບໍ່ເສບກາມອີກແລ້ວ. ກໍແມ່ນເປັນພໍ່ອອກແມ່ອອກ ຢາກໄປເອົາຜູ້ອື່ນກໍເຊີນບາດນີ້, ຢ່າມານອນນຳຂ້ອຍເດີບາດນີ້. ນອນກໍບໍ່ສົນ, ບໍ່ມີຄວາມກຳໜັດອັນນີ້. ບໍ່ມີຄວາມກຳໜັດແລ້ວ, ລາຄະບໍ່ມີແລ້ວນະ, ມັນໝົດແລ້ວ, ມັນເຫືອດແຫ້ງແລ້ວ, ບໍ່ກຳເລີບອີກ. ຊິມາຍົວະຍວນປານໃດກໍບໍ່ກຳເລີບ. ມັນເໝືອນກັບເພິ່ນເຫັນຮ່າງກາຍຕົວເອງກໍເໝືອນເອົາໜັງໝາເນົ່າ ຊາກງູເນົ່າມາຫ້ອຍຄໍຢູ່ພຸ້ນ, ມັນຊິຍິນດີແນວໃດຫັ້ນນະ? ຫັ້ນນະ, ມັນເບື່ອໜ່າຍຈາງຄາຍເຫືອດແຫ້ງເບິດແລ້ວ. ຖອນໄດ້ໝົດແລ້ວລາຄະ. ນີ້ ອັນນັ້ນເລີຍ ບາງຄົນນີ້ເອົາໄປມົ້ວກັນ, ກັນເຫັນຍາດໂຍມ ຫຼືວ່າຜູ້ຍັງຄອງຄາລະວາດວິໄສ ມາເວົ້າທຳມະແບບນີ້, ໂອ້ຍ ເຈົ້າຍັງນອນບຽດບຸດພັນລະຍາ, ຍັງບໍລິໂພກກາມ, ຍັງມາເວົ້າທຳຂັ້ນສູງ ເພິ່ນວ່າ. ເຮັດຄືຕົວເອງບັນລຸນີ້, ບັນລຸກໍບັນລຸອີ່ຫຼີເດ້, ຄັນເປັນໂສດາບັນຍັງບໍລິໂພກຢູ່, ຄາລະວາດເຂົາກໍບັນລຸໄດ້. ກົງກັນຂ້າມ ເຮົາບວດ ຄັນຍັງບໍ່ໄດ້ບັນລຸ ກໍສູ້ຄາລະວາດເຂົາບໍ່ໄດ້, ຍັງເປັນປຸຖຸຊົນຢູ່, ພະກໍໄດ້ ຍັງເປັນສົມມຸດຕິສົງ, ບໍ່ແມ່ນອະລິຍະສົງ, ບໍ່ສູ້ອະລິຍະບຸກຄົນໃນບາດນີ້. ເຖິງຈະຖືສິນຫຼາຍກວ່າກໍຕາມນະ, ແຕ່ວ່າຍັງບໍ່ໄດ້ບັນລຸ, ກໍຍັງເປັນພູມທີ່ຕ່ຳກວ່າຜູ້ບັນລຸ, ຜູ້ໄດ້ໂສດາບັນບຸກຄົນ. ເອີ້ນວ່າອະລິຍະບຸກຄົນ, ອະລິຍະຊົນ. ຄັນເປັນພະເອີ້ນວ່າອະລິຍະສົງນະ. ຄັນຍັງບໍ່ໄດ້ບັນລຸເອີ້ນວ່າສົມມຸດຕິສົງ, ຍັງບໍ່ພົ້ນອະບາຍ. ເປັນພະກໍບໍ່ພົ້ນ, ເປັນຈົວເປັນເນນກໍແມ່ຂາວແມ່ຊີກໍບໍ່ພົ້ນ, ຄັນຍັງເປັນປຸຖຸຊົນນະ. ໃນ ນະ ໜ້າຢ້ານ, ຄິດເຖິງຂໍ້ນັ້ນແລ້ວ. ນີ້ໃຫ້ສຶກສາຄັກໆ, ນີ້ແຫຼະເພິ່ນຈຶ່ງພາເຮົາສູດ. ແລ້ວກໍມີສູດເຫຼົ່ານີ້ນີ້ ພະພຸດທະເຈົ້າກໍສະແດງຫຼາຍກວ່າອັນອື່ນ. ເວົ້າເລື່ອງອະນິດຈັງ ທຸກຂັງ ອະນັດຕານີ້ຫຼາຍ, ຫຼາຍທີ່ສຸດເລີຍເນາະ. ເຫັນ ນະ ເພາະວ່າຄັນເພິ່ນເວົ້າເລື່ອງຫຍັງກໍຕາມທີ່ ທີ່ກ່ຽວຂ້ອງກັບ ອັນນ່າ ຄືດັ່ງກ່າວມາກີ້ນີ້ ອາຍະຕະນະພາຍໃນພາຍນອກ ເວົ້າເລື່ອງທາດເລື່ອງຂັນ ມີແຕ່ມັນເວົ້າເລື່ອງຄວາມບໍ່ທ່ຽງທັງນັ້ນ ເປັນທຸກ ບໍ່ແມ່ນຕົວຕົນຂອງຕົນທັງນັ້ນ. ຈັ່ງຊັ້ນ ສູດນີ້ຈຶ່ງຫຼາຍກວ່າໝູ່. ແຕ່ກໍຕ້ອງເຫັນແຈ້ງອີ່ຫຼີ ຈັ່ງຊິເຂົ້າສູ່ພູມທຳຂອງພະໂສດາບັນໄດ້ ຈັ່ງຊິຖອນສັງໂຍດຂໍ້ທີໜຶ່ງໄດ້ ສັກກາຍະທິດຖິ. ແຕ່ວ່າ ປີ້ນໄປກໍຢູ່ໃນເລື່ອງນີ້ ໃຫ້ມັນລະອຽດສັບ ໃຫ້ມັນແຫຼກອີ່ຫຼີວ່າຊັ້ນຊະ. ເລື່ອງກາຍນີ້ ສັກກາຍະທິດຖິນີ້ ໜຶ່ງ ເລື່ອງຂັນຫ້າຮູບນາມນີ້ ໃຫ້ເຫັນແຈ້ງອີ່ຫຼີ ຈົນວ່າບໍ່ມີຕົວຕົນ ບໍ່ມີຂອງຕົນ. ໃຜຊິເວົ້າປານໃດ ຄັນຍັງໄປເຊື່ອ ຫຼືຍັງຄ້ອຍຕາມ ຫຼືຍັງໄປຍຶດວ່າເປັນຕົວເຮົາຂອງເຮົາໃນຂັນຫ້າແລ້ວ ອັນນັ້ນບໍ່ແມ່ນວິໄສຂອງພະໂສດາບັນ ບໍ່ແມ່ນຄວາມເປັນໂສດາບັນ. ບໍ່ ຍັງເຫັນວ່າຕົວເຮົາຂອງເຮົາຢູ່ນີ້ຢ່າງໜຽວແໜ້ນນີ້ ບໍ່ແມ່ນ. ຍັງບໍ່ເຖິງຂັ້ນເປີດເບື່ອໃດ໋ ແມ່ຍ່າ ຍັງບໍ່ເຖິງໃດ໋. ອັນນັ້ນອະນາຄາມີພຸ້ນໃດ໋. ແຕ່ວ່າຫາກເຫັນແຈ້ງວ່າມັນບໍ່ແມ່ນຕົວເຮົາຂອງເຮົານີ້ນະ ເຫັນແຈ້ງອີ່ຫຼີອັນນີ້ນະ. ໃຜຢາກເວົ້າ ໃຜຢາກເປັນຜູ້ວິເສດມາແຕ່ໃສກໍຢ່າ ອ້າງວ່າຂ້ອຍເປັນຜູ້ມີລິດມີເດດ ເປັນອິນເປັນພົມມາເວົ້າກໍຕາມ ຄັນໄປເວົ້າວ່າ ໂອ້ຍ ຂັນຫ້າເປັນຕົວຕົນ ຮູບເປັນຂອງເຮົາ ເວທະນາເປັນຂອງເຮົາ ເປັນຕົວເຮົາ ສັນຍາເປັນຂອງເຮົາ ສັງຂານວິນຍານເປັນຂອງເຮົາ ເປັນຕົວເຮົາຢູ່ນີ້ ເພິ່ນບໍ່ເຊື່ອອີກແລ້ວແບບນັ້ນນະ. ສະແດງວ່າຜູ້ນີ້ເວົ້າບໍ່ຖືກແລ້ວນະ ນະ. ເພິ່ນນະ ເພິ່ນເຫັນແຈ້ງແລ້ວ ບໍ່ແມ່ນ ບໍ່ແມ່ນ ອັນໃດກໍບໍ່ແມ່ນ. ມັນມີຢູ່ໃສແດ່? ຄັນເວົ້າໂດຍປະລະມັດແທ້ໆ ມີແຕ່ສົມມຸດທັງນັ້ນແຫຼະ ສົມມຸດຊື່ໆໃດ໋ ເຮົາເວົ້າ ຄວາມຈິງບໍ່ໄດ້ມີຄວາມໝາຍຂອງເຮົາໃດ໋. ອັນນີ້ແມ່ນຫຍັງ? ຈອກ ສົມມຸດ. ແຕ່ກີ້ມາແຕ່ໃສ? ເອົາດິນມາປັ້ນເອົາ ຢູ່ດິນມາເປັນ ມາປັ້ນເປັນຮູບແນວນີ້. ພາສາລາວເຮົາສົມມຸດວ່າຈອກ. ຄັນບໍ່ສົມມຸດ ຈັກຊິເອົາຫຍັງ ຈັກຊິເອີ້ນ ຊິພົວພັນ ຊິຮຽກຂານໃຊ້ສອຍກັນແນວໃດ ຊື້ຂາຍບໍ່ຮູ້ ກໍເລີຍສົມມຸດຮຽກວ່າຈອກ ໃຫ້ມັນງ່າຍໃນການພົວພັນ ການໃຊ້ສອຍ ການຊື້ຂາຍແລກປ່ຽນງ່າຍຂຶ້ນນະ ການຮຽກການຫານະ ການໃຊ້ການສອຍງ່າຍຂຶ້ນ. ແຕ່ວ່າຕົວຈິງແລ້ວ ບໍ່ມີ ບໍ່ມີໄດ໋ຈອກແນວນີ້ ຈໍສະຫຼະອອກນີ້ບໍ່ມີ ຂຽນໃສ່ກໍບໍ່ມີ ສົມມຸດຮຽກຂານ. ຄັນບໍ່ສົມມຸດຈັກຊິເອີ້ນຫຍັງ ກໍເລີຍມັນຊິສື່ສານໃຫ້ກັນບໍ່ເປັນ ຊິຮຽກຂານໃຊ້ສອຍ ພົວພັນຊື້ຂາຍບໍ່ເປັນ ກໍເລີຍສົມມຸດຂຶ້ນມາ. ນີ້ ຂອງເຮົາມີບໍ່ວ່າ ຈອກຂອງກູ ຂອງຂ້ອຍ ມີບໍ່ໃນຫັ້ນ? ບໍ່ມີ ບໍ່ໄດ້ມີແມ່ນບໍ່? ຂອງຂ້ອຍຢູ່ທີ່ໃດມັນຫັ້ນ ມີບໍ່? ບໍ່ມີຈັກຢ່າງ. ແລ້ວກໍໂຕເຮົານີ້ກໍລູບຫາເບິ່ງຢູ່ໃສ ມືຂອງ ມືເຮົາ ເຮົາຢູ່ທີ່ໃດ? ມືກໍສະຫຼະ ມໍສະຫຼະອື ກໍຈະເປັນສົມມຸດອີກ ຕົວມໍເປັນຢ່າງລັກສະນະນີ້ ສະຫຼະອືເປັນຢ່າງນີ້ ກໍເອົາວ່າມື. ບັດນີ້ເອົາມາສົມມຸດໃສ່ອັນນີ້ ຫ້ານິ້ວເປັນຝາແນວນີ້ແລ້ວວ່າ ເປັນລັກສະນະຢ່າງນີ້ ຄວາມລາວວ່າມື. ບາດຄັນໄປເວົ້າຂອງເຮົາຢູ່ໃສບາດນີ້? ຫາເບິ່ງນະ ຫາເບິດມື້ພຸ້ນນະ ຢູ່ໃສອັນຂອງເຮົາຢູ່ໃນຫັ້ນນະ? ແຕ່ມໍສະຫຼະອືມືກໍຍັງບໍ່ມີ ຂອງເຮົາຢູ່ຫັ້ນຢູ່ໃສ? ຂອງກູຢູ່ໃສ? ຫາເບິດກະໂຕເບິດມື້ແຍງແວ່ນຫາ ເອົາໃຫ້ໝໍຜ່າຕັດຫາກໍບໍ່ເຫັນຂອງເຮົາຢູ່ທີ່ໃດ? ໄສ້ພຸງຂອງເຮົາມີບໍ່ໃນຫັ້ນ? ບໍ່ມີຈັກບ່ອນ. ຂອງຂ້ອຍ ຂອງກູ ຂອງເຈົ້າ ຂອງເຂົາ ບໍ່ມີເລີຍ ເຫັນບໍ່? ອັນນັ້ນແຫຼະອະນັດຕາ ເຫັນບໍ່ບາດນີ້? ອັນນັ້ນສົມມຸດຊື່ໆເດ້ ສົມມຸດຮຽກຂານຊື່ໆ ແລ້ວເຮົາລະໄປຫຼົງສົມມຸດເອົາແທ້ເອົາວ່າ ນັ້ນແຫຼະ ຈົນຢື້ແຍ່ງສະແຫວງຫາ ຂັດຜົນປະໂຫຍດ ຍາດຊິງກັນ ຈົນ ຜິດຂ້ອງຕ້ອງຖຽງ ເຖິງຂັ້ນລົງໄມ້ລົງມື ຂ້າຟັນລັນແທງກັນ ຍ້ອນໄປຫຼົງວ່າຂອງກູອີ່ຫຼີອໍຫຼໍ ມັນໄປເອົາຂອງກູ ມັນລັກຂອງກູ ຂອງຂ້ອຍ ຂອງເຈົ້າ ເຈົ້າໄດ້ຫຼາຍ ຂ້ອຍໄດ້ໜ້ອຍນະ ຢ້ານລື່ນ ຢ້ານເຫຼືອ ຂັດແຍ່ງ ຢື້ແຍ່ງແຂ່ງຂັນ ລ່ວງລ້ຳກ້ຳກາຍ ກໍຜິດກັນ ຈົນຂ້າກັນຍ້ອນນັ້ນນະ ຂອງມັນໄປຫຼົງຖືວ່າເປັນຂອງເຮົາ ເຂົາມາເອົາໜ້ອຍໜຶ່ງກໍຄຽດ ເຂົາມາລ່ວງເກີນໜ້ອຍໜຶ່ງກໍຮ້າຍ ຂອງແປວ່າຂອງກູອີ່ຫຼີອໍຫຼໍນະ ຮະ ຄວບຄຸມໄດ້ກໍຍັງດີນະ ບໍ່ເຖິງຂັ້ນວ່າລະໄດ້ຂາດອີ່ຫຼີດອກນະ ເພາະໂລກມັນກໍບໍ່ມີວ່າຊິໄດ້ເບິດທຸກຄົນດອກ ນັ້ນນະ ມັນກໍລົດຄວາມເຫັນແກ່ຕົວລົງໄດ້ ໃນຄັນເຮົາລະໄດ້ ຄວາມໂລບມາກ ຄວາມຫຶງຫວງ ມັນກໍບໍ່ຫຼວງບໍ່ຫຼາຍ ບໍ່ຮຸນແຮງນະ. ຄັນຊັ້ນກໍ ໂອ້ຍ ບໍ່ໄດ້ແລ້ວ ມັນຫຼົງນັ້ນແຫຼະ ມັນຫຼົງ ບໍ່ຮູ້ຕາມຄວາມເປັນຈິງ ເລີຍເປັນທຸກ ຂອງເສຍໜ້ອຍໜຶ່ງກໍເປັນທຸກ ອຸກອັ່ງ ແຕ່ວ່າຄົນຮັກກໍຄືກັນ ຄັນເຂົາໄປມີຜູ້ໃໝ່ ຫຼືເຂົາມາເອົາຂອງໂຕ ເອົາແລ້ວ ຄຽດ ແລະ ເສຍໃຈ ຜິດຫວັງ ອົກຫັກ ໂຫນະ ເບິ່ງດູ ຈັກໃຜມາຫັກເພິ່ນຍາມໃດ ແຕ່ໂຕເອງນະໄປຍຶດຖືຫຼາຍ ແລ້ວເປັນທຸກ ຄັນບໍ່ຍຶດແລ້ວ ນີ້ໄປແລ້ວ ບໍ່ແມ່ນຂອງເຮົາແລ້ວ ມັນບໍ່ແມ່ນຂອງເຮົາ ເກີດມາກໍບໍ່ໄດ້ເອົາມານຳກັນ ຕ່າງຄົນຕ່າງມາເກີດ ລູກຄົນລະພໍ່ລະແມ່ ນີ້ຂອງເຮົາໃນໃສນະ ແມ່ນບໍ່? ແຕ່ກະໂຕເຮົາແທ້ໆ ຍັງບໍ່ແມ່ນຂອງເຮົາ ພຸດທະເຈົ້າກໍສອນຢູ່ນະ ຜູ້ນອກຜູ້ອື່ນມັນແຮ່ງບໍ່ແມ່ນແລ້ວນະ ແມ່ນແລ້ວຫວາ? ຂະໜາດໃນກະໂຕເຮົາກໍຍັງບໍ່ແມ່ນຂອງເຮົາຢູ່ ສົມມຸດຊື່ໆ ນອກກາຍໄປກໍແຮ່ງຕິກແຫຼະ ເປັນແນວນັ້ນ ເຂົ້າໃຈຄວາມເປັນຈິງຢ່າງນີ້ເດີ ເອົາ ອັນນີ້ຝາກໄວ້ສຳລັບມື້ນີ້ ບໍ່ແມ່ນທຳມະດາເດ້ນັ້ນ ເປັນຄຸນທຳພະໂສດາບັນເດ້ ເຫັນບໍ່? ນະ ໃຫ້ຮູ້ຕາມຄວາມເປັນຈິງ ແຕ່ກໍຕ້ອງໂຍງ ຄືວ່ານະ ໂຍງໃຫ້ມັນເຫັນວ່າ ເປັນຫຍັງເພິ່ນຈັ່ງເວົ້າໃຫ້ເຫັນເປັນອະນິດຈັງ ທຸກຂັງ ອະນັດຕາ ໃນຂັນຫ້າ ຫຼື ຮູບນາມກາຍໃຈ ດັ່ງທີ່ກ່າວມາຫັ້ນ ອາຍະຕະນະພາຍໃນພາຍນອກທັງຫຼາຍທັງປວງ ກໍເພາະເພື່ອຊິໄປມ້າງຕົວສັງໂຍດຂໍ້ທີໜຶ່ງ ຄືສັກກາຍະທິດຖິນັ້ນເອງ. ຄັນຖອນສັງໂຍດຕົວນີ້ບໍ່ໄດ້ ກໍບໍ່ແມ່ນໂສດາບັນ ແລະກໍເປັນດ່ານທຳອິດດ້ວຍ ຂໍ້ທຳອິດຈະຕ້ອງລະໃຫ້ໄດ້ ແລະຕໍ່ມາຈັ່ງແມ່ນວິຈິກິດສາ ຄວາມລັງເລສົງໄສ ຕໍ່ມາກໍສີລະພັດຕະປະລາມາດ ລະຄວາມງົມງາຍທັງຫຼາຍທັງປວງ ນັ້ນ ແຕ່ວ່າມັນທຳອິດມັນຕ້ອງແມ່ນຕົວນີ້ກ່ອນ ອັນທີ່ເຮົາເຫັນວ່າເປັນຕົວເຮົາຂອງເຮົານັ້ນ ອັນນັ້ນກໍເຫັນຜິດນະ ໃດ ເປັນເຫັນຜິດ ມິດສາທິດຖິໄດ້ກໍໄດ້ ໃດກໍຍັງເຫັນວ່າເປັນຕົວເຮົາຂອງເຮົາຢູ່ນະ. ພະພຸດທະເຈົ້າສອນວ່າບໍ່ແມ່ນຂອງເຮົາ ຕົວເຮົານະ ຖ້າຍັງເຫັນຢູ່ກໍມັນກໍຂັດແຍ່ງກັບພະພຸດທະເຈົ້າສອນນະ ເຫັນບໍ່? ສະແດງວ່າຍັງເຫັນຜິດຢູ່ ບໍ່ເຫັນຕາມຄວາມເປັນຈິງນັ້ນແຫຼະຄືເຫັນຜິດນະ. ຄັນເຫັນຕາມຄວາມເປັນຈິງນະ ອັນນັ້ນແຫຼະເອີ້ນວ່າເຫັນຖືກ. ເພິ່ນຍັງວ່າພະໂສດາບັນເປັນຜູ້ເຖິງພ້ອມດ້ວຍທິດຖິ ອັນນີ້ ເຖິງພ້ອມດ້ວຍຄວາມເຫັນ ຄືຄວາມເຫັນອັນຖືກຕ້ອງ ໃດ ເປັນສຳມາທິດຖິທີ່ໝັ້ນຄົງ ທີ່ບໍ່ຫວັ່ນໄຫວ ນັ້ນ. ແຕ່ວ່າປຸຖຸຊົນມັນຍັງມີຄວາມເຫັນຜິດ ຍັງບໍ່ມີຄວາມເຫັນອັນຖືກຕ້ອງ ຍັງມີຄວາມບໍ່ແນ່ນອນ ຍັງມີຄວາມຫວັ່ນໄຫວ ຍັງເປັນບຸກຄົນພາຍນອກ ຍັງບໍ່ແມ່ນບຸກຄົນພາຍໃນ ປຸຖຸຊົນໃດ ບໍ່ແມ່ນໃດ ຍັງເປັນຜູ້ຢູ່ ຍັງມີມິດສາທິດຖິຢູ່ໃດ ຍັງບໍ່ເຖິງພ້ອມດ້ວຍທິດຖິໃດ ທິດຖິຍັງບໍ່ໝັ້ນຄົງ ຄວາມເຫັນຍັງຫວັ່ນໄຫວ ເຫັນບໍ່? ຍັງຊິໄປເຊື່ອພາຍນອກ ຍັງຊິໄປຖືແນວອື່ນ ຖືມົງຄຸນ ຕື່ນຂ່າວ ເດຍລະສານ ວິຊາຕ່າງໆນານາໄປ ຍັງຫວັ່ນໄຫວຄອນແຄນ ຄວາມເຊື່ອໝັ້ນໃນພະລັດຕະນະໄຕຍັງບໍ່ໝັ້ນຄົງ ປຸຖຸຊົນນະ. ເອົາ ທ່ານສະແດງມາເຫັນວ່າສົມຄວນແກ່ເວລາ ຂໍຍຸຕິພຽງເທົ່ານີ້. ໃນທ້າຍທີ່ສຸດນີ້ ຂໍເຮົາທ່ານທັງຫຼາຍຈົ່ງນ້ອມນຶກເອົາຄຸນພະພຸດ ຄຸນພະທຳ ຄຸນພະສົງ ບຸນກຸສົນໃດທີ່ເຮົາສັ່ງສົມອົບຮົມໄວ້ ຈົ່ງມາເປັນພາລະວັດປັດໄຈ ເປັນອຸປະນິໄສຕາມສົ່ງໃຫ້ເຮົາທ່ານທັງຫຼາຍເປັນຜູ້ຈະເລີນງອກງາມ ໄພບູນພູນສຸກໃນຊີວິດຂອງຕົນຂອງຕົນ ຈະເລີນໃນອະລິຍະຍານະທຳຂອງພະສາສະດາ ໃຫ້ຍິ່ງໆຂຶ້ນໄປຈົນຕາບເທົ່າເຖິງຄວາມພົ້ນທຸກ ຄືພະນິບພານພຸ້ນເທີ້ນ.